ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠ ܠܢ ܠܚܡܐ ܕܣܘܢܩܢܢ ܩܐ ܕܝܘܡ ܝܘܡܐ، ܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܡܢܘܬܐ ܒܫܡܥܬܐ ܘܫܡܥܬܐ ܒܗܡܙܡܢ. ܐܠܗܐ ܒܪܟ ܠܘܟܘܢ. ܐܠܗܐ ܢܛܪ ܠܘܟܘܢ، ܩܒܠ ܠܘܟܘܢ، ܩܒܠ ܨܠܘܬܘܟܘܢ ܘܒܥܘܝܬܘܟܘܢ. ܗܠܒܬ ܐܚܢܢ ܗܡܙܘܡܐ ܝܘܚ ܡܢ ܡܦܩܢܐ، ܡܢ Exodus، ܡܢ خروج. ܐܚܟܝ ܐܕܝܘܡ ܥܒܝܕܚ ܚܕ class ܚܕܬܐ، ܗܡܙܡܚ، ܒܣ ܩܐ ܐܕܝܘܡ ܬܘܕܚ ܠܗ interrupt class ܕܝܢ. ܗܡܙܡܚ ܒܣ ܕܗܝܡܢܘܬܐ ܕܠܐ ܚܙܝܬܐ. ܗܝܡܢܘܬܐ ܕܠܐ ܚܙܝܬܐ، ܝܥܢܝ believing without seeing. Believing without seeing. And that is the bless that Jesus gave to Thomas، ܠܐ؟ ܩܐ ܬܐܘܡܐ. ܐܝܢܝ ܗܘܐ، ܐܡܝܪܗ ܛܘܒܐ ܠܕܐܘܢ ܠܐ ܚܙܐ ܠܗ ܘܗܘܡܢ ܠܗ. ܐܡܝܪܗ ܐܕܝܐ ܗܘܡܢ ܠܘܟ ܬܐܘܡܐ. So ܒܗܡܙܡܚ ܚܕܟܡܐ ܒܘܫ ܙܘܕܐ ܒܘܬ ܕܐܝܢ، ܘܒܚܠܨܚ ܡܢܕܝܢ̈ܐ ܡܢ ܟܬܒܐ ܩܕܝܫܐ ܩܨܬܐ، ܘܐܢܝ ܕܗܘܝ ܠܗܘܢ ܒܘܩܪ̈ܐ ܒܩܪܝܬܘܢ، ܐܝܢܐ ܗܘܐ please ܒܣ ܕܐܘܐ subject ܒܩܪܚ. ܩܕ ܦܠܛ ܫܦܝܪܐ ܓܘ camera، ܓܘ video. ܪܒܐ ܨܦܝܝ. ܘܡܢܕܝ ܩܕܡܝܐ ܐܙܠܚ ܐܠ Matthew 15، Matthew 15. ܟܠܢ ܝܕܥܚ ܠܗ ܩܨܬ ܕܗܝܡܢܘܬܐ ܕܒܟܬܐ ܟܢܥܢܝܬܐ، ܠܐ؟ ܗܝܡܢܘܬܐ، ܒܫܝܢܐ ܐܬܝܠܘܟ ܚܝ. ܗܝܡܢܘܬܐ، ܒܫܝܢܐ ܐܬܝܠܘܟ. ܗܝܡܢܘܬܐ ܕܒܟܬܐ ܟܢܥܢܝܬܐ، ܗܝܡܢܘܬܐ ܕܒܟܬܐ ܟܢܥܢܝܬܐ. ܡܬܝ 15، ܡܬܝ 15. ܡܐ ܝܠܗ ܡܠܝܘܙܐ ܓܪܓܐ؟ ܪܒܐ ܝܠܗ ܙܝܪܟ. ܓܪܓܐ ܡܢ 21 ܗܠ 28. Matthew 15، ܡܢ 21 ܗܠ 28. ܩܪܚ ܩܨܬ ܕܒܟܬܐ ܟܢܥܢܝܬܐ، ܘܒܓܪܒܚ ܩܕ ܚܠܨܚ ܠܗܘܢ ܐܢܐ ܩܨܬ̈ܐ ܟܠܗ ܒܚܕܕܐ، please. ܡܢܝ ܒܩܪܝ ܠܗ ܩܐܠܢ ܐܝܐ ܩܨܬ؟ ܒܟܬܐ ܟܢܥܢܝܬܐ، Matthew 15، ܩܪܝ ܠܗ ܡܢ 21 ܗܠ 28، please. ثم غادر يسوع تلك المنطقة وذهب إلى نواحي صور وصيدون. فإذا امرأة كنعانية من تلك النواحي قد تقدمت إليه صارخة: ارحمني يا سيد، يا ابن داود، ابنتي معذبة جدا، يسكنها شيطان. لكنه لم يجبها بكلمة. فجاء تلاميذه يلحون عليه قائلين: اقض لها حاجتها، فهي تصرخ إثرنا. فأجاب: ما أرسلت إلا إلى الخراف الضالة إلى بيت إسرائيل. ولكن المرأة اقتربت إليه وسجدت له وقالت: أعني يا سيد. فأجاب: ليس من الصواب أن يؤخذ خبز البنين ويطرح لجراء الكلاب. فقالت: صحيح يا سيد، ولكن جراء الكلاب تأكل من الفتات الذي يسقط في موائد أصحابها. فأجابها يسوع: أيتها المرأة، عظيم إيمانك، فليكن لك ما تطلبين. فشفيت ابنتها من تلك الساعة. ܐܡܝܢ. ܐܡܝܢ. ܣܘܪܬ. ܦܠܛ ܠܗ ܡܢ ܬܡܐ، ܦܠܛ ܠܗ ܡܢ ܬܡܐ ܝܫܘܥ ܐܬܐ ܠܗ ܬܚܘܡܐ ܕܨܘܪ ܘܨܝܕܘܢ. ܬܚܘܡܐ ܕܨܘܪ ܘܨܝܕܘܢ. ܘܗܘ ܕܐܗܐ ܒܟܬܐ ܟܢܥܢܝܬܐ، ܟܢܥܢܝܬܐ. ܟܢܥܢܝܬܐ ܡܢ ܐܢܝ ܬܚܘܡ̈ܐ، ܡܩܘܘܚܐ ܘܒܐܡܪܐ: ܪܚܡ ܥܠܝ ܡܪܝ، ܒܪܘܢܐ ܕܘܝܕ، ܒܪܬܝ ܚܪܒܐ ܦܝܫܐ ܝܠܗ ܓܘܢܓܪܐ. ܦܝܫܐ ܝܠܗ ܓܘܢܓܪܬܐ. ܒܪܬܝ ܚܪܒܐ. ܦܝܫܐ ܝܠܗ. ܦܝܫܐ ܝܠܗ ܓܘܢܓܪܬܐ. ܒܝ؟ ܒܫܝܕܐ. ܐܝܢܐ ܗܘ ܠܐ ܓܘܘܒ ܠܗ ܐܠܗ ܐܘܦ ܚܕ ܚܒܪܐ. ܘܬܠܡܝ̈ܕܗ ܐܬܐ ܠܗܘܢ ܠܟܣܠܗ ܐܡܝܪܗܘܢ ܐܠܗ: ܫܕܪ، ܡܩܘܘܚܐ ܝܠܗ ܒܬܪܢ. ܓܘܘܒ ܠܗ ܝܫܘܥ ܘܐܡܝܪܗ: ܠܐ ܦܝܫ ܠܝ ܫܘܕܪܐ ܐܠܐ ܩܐ ܥܪ̈ܒܐ ܛܠܝܩ̈ܐ ܒܢܝ̈ ܝܣܪܝܠ. ܐܝܢܐ ܗܝ ܒܟܬܐ ܐܬܐ ܠܗ، ܣܓܕ ܠܗ ܐܠܗ ܒܐܡܪܐ: ܡܪܝ، ܗܝܪ ܠܝ. ܐܝܢܐ ܗܘ ܓܘܘܒ ܠܗ ܘܐܡܝܪܗ: ܠܐ ܝܠܗ ܚܫܚܬܐ ܠܫܩܠܐ ܠܚܡܐ ܕܒܢܘܢ̈ܐ ܠܝܗܒܐ ܠܟܠܒ̈ܐ. ܗܝ ܓܘܘܒ ܠܗ: ܗܐ ܡܪܝ، ܐܝܢܐ ܐܘܦ ܟܠܒ̈ܐ ܟܐ ܐܟܠܝ ܡܢ ܦܪ̈ܬܘܟܐ ܕܢܦܠܝ ܡܢ ܦܛܘܪܐ ܕܡܪ̈ܘܬܝܗܝ. ܗܝܓܗ ܓܘܘܒ ܠܗ ܝܫܘܥ ܘܐܡܝܪܗ ܐܠܗ: ܒܟܬܐ، ܓܘܪܬܐ ܝܠܗ ܗܝܡܢܘܬܟܝ، ܗܘܝ ܠܟܝ ܐܝܟ ܕܒܥܝܬ. ܒܣܡ ܠܗ ܠܗ ܒܪܬܘܟ ܗܝ ܥܕܢܐ. ܒܣܡ ܠܗ ܒܪܬܘܟ. ܩܪܐ، ܐܝܘܐ. English ܩܪܐ. And Jesus went out from thence, and he came to the border of Tyre and Sidon. And behold, a Canaanite woman from these borders came out crying aloud and saying, "Have mercy on me, O my Lord, son of David. My daughter is seriously afflicted with insanity." But he did not answer her, and his disciples came up to him and urged him, saying, "Dismiss her, for she keeps crying aloud after us." And he answered, saying to them, "I am not sent except to the sheep which went astray from the house of Israel." But she came and worshipped him, saying, "My Lord, help me." Jesus said to her, "It's not right to take the children's bread and throw it to the dogs." But she said, "Yes, my Lord, even the dogs eat of the crumbs which fall from their master's table, and they live." Then Jesus said to her, "O woman, your faith is great, let it be to you as you wish." And her daughter was healed from that very hour. And ܐܡܝܢ. Sorry. ܗܠ ܬܡܐ ܒܣ. Thank you. ܐܝܢܐ ܒܣܡ ܠܗ ܒܪܬܐ، ܡܘ ܒܥܝܐ. ܡܘܕܝ ܝܬܘܢ ܒܚܙܝܐ ܓܘ ܕܐܝܐ ܩܨܬ؟ ܒܚܙܝܐ ܝܘܚ ܗܝܡܢܘܬܐ ܠܐ ܚܙܝܬܐ. ܝܥܢܝ ܠܐ ܝܘܚ ܒܚܙܝܐ ܗܝܟ ܡܢܕܝ ܩܕ ܐܝܐ ܒܟܬܐ ܓܪܓ ܛܠܒܐ ܠܗ ܡܢ ܡܪܢ ܩܕ ܗܘܐ ܚܪܬܐ ܗܡܢܐ. ܠܐ. ܗܝܡܢܘܬܗ، ܡܘܕܝ ܝܠܗ ܒܐܡܪܐ ܡܪܢ ܩܐܠܗ؟ ܒܐܡܪܐ ܗܝܡܢܘܬܟܝ ܓܘܪܬܐ ܝܠܗ ܒܟܬܐ. ܚܙܝܡܘܢ، ܠܐ ܡܢܫܝܬܘܢ ܡܢܕܝ ܩܕܡܝܬܐ، ܠܐ ܝܠܗ ܝܗܘܕܝܬܐ. ܝܠܗ ܟܢܥܢܝܬܐ. ܝܠܗ ܟܢܥܢܝܬܐ. ܟܢܥܢܝ̈ܐ ܝܗܘܘ ܕܫܡܢ̈ܐ ܕܝܗܘܕܝ̈ܐ. ܟܢܥܢܝ̈ܐ ܝܗܘܘ ܐܢܫ̈ܐ ܒܘܫ ܚܪܒܐ ܩܡ ܝܗܘܕܝ̈ܐ. So ܩܐ ܒܘܬ ܗܕܟ، ܐܝܐ ܝܗܘܐ ܟܢܥܢܝܬܐ، ܘܐܝܡܢ ܕܝܠܗ ܒܐܬܝܐ ܒܬܪ ܡܪܢ ܡܩܘܘܚܐ، ܫܡܗ ܝܗܘܐ ܫܕܪܐ، ܡܩܘܘܚܐ ܝܗܘܐ ܒܬܪ ܡܪܢ. ܐܝܢܐ ܐܢܝ ܡܘܕܝ ܝܠܗ؟ ܡܪܢ ܠܐ ܝܠܗ ܡܣܘܡܐ ܒܠܐ. ܩܐ ܡܘܕܝ ܡܪܢ ܠܐ ܝܠܗ ܡܣܘܡܐ ܒܠܐ؟ ܒܐܡܪܐ ܝܠܗ ܐܢܐ ܠܐ ܐܬܐ ܠܝ ܐܠܐ ܩܐ ܦܪܝܩܐ ܕܒܢܝ̈ ܝܣܪܝܠ. ܙܐ ܩܐ ܡܘܕܝ؟ ܣܒܒ ܐܚܢܢ ܡܘܚ ܐܡܝܪܐ ܐܡܝܪܢ ܐܘܐ ܟܬܒܐ ܦܝܫܐ ܝܠܗ ܟܬܝܒܐ، ܐܘܐ ܝܠܗ ܦܝܠܡ ܦܝܫܐ ܝܠܗ ܛܘܘܠܐ، ܘܡܪܢ ܡܝܬܘܝܗ ܝܠܗ actors ܘܡܬܘܝܗ ܝܠܗ ܠstage ܩܕ ܗܘܝܐ complete ܐܝܐ ܐܘܐ play. ܗܡܫܐ ܗܕܟܐ ܝܠܗ. ܠܝܬܢ ܡܢܕܝ ܚܕܬܐ ܟܣ ܡܪܢ. ܡܪܢ ܝܕܥ ܡܘ ܒܬ ܐܡܪ؟ ܗܐ. ܡܪܢ ܝܕܥ ܡܘܕܝ ܝܠܗ ܩܨܬ؟ 100%. ܡܢܝ ܠܐ ܝܕܥ ܡܘܕܝ ܝܠܗ ܩܨܬ؟ ܐܝܢ ܠܐ ܝܕܥ، ܘܐܢ ܐܢܫ̈ܐ ܕܝܢܐ ܡܪܙܢܢ̈ܐ ܕܝܢܐ ܝܗܘܕܝ̈ܐ. ܣܒܒ ܟܠܗ ܬܠܡܝ̈ܕܐ ܡܢ ܡܪܢ ܒܓܘܓܐ ܝܗܘܘ، ܘܪܒܐ ܐܢܫ̈ܐ ܝܗܘܕܝ̈ܐ ܒܓܘܓܐ ܝܗܘܘ ܡܢ ܡܪܢ. So, it's a play. ܦܝܠܡ ܝܠܗ، ܛܘܠܐ ܝܠܗ ܘܦܪܝܩܐ ܝܠܗ. ܡܫܝܚܐ ܝܕܥ ܡܘܕܝ ܒܬ ܗܘܐ، ܒܪܢܫܐ ܠܐ ܝܕܥ ܡܘ ܒܬ ܗܘܐ. ܗܙܪ ܝܠܗ ܥܕܢܐ ܕܟܢܥܢܝܬܐ ܐܬܝܐ، ܒܬ ܐܬܝܐ ܗܘ ܝܘܡܐ ܕܡܪܢ ܕܝܠܗ ܐܡܝܪܐ ܓܪܓ ܐܬܝܐ. ܩܡܘ؟ To make a scene. ܩܕ ܡܚܙܐ ܩܐ ܝܗܘܕܝ̈ܐ ܗܝܡܢܘܬܐ ܕܢܘܟܪ̈ܝܐ. ܣܒܒ ܡܫܝܚܐ ܗܡܫܐ ܡܘܕܟܪܗ ܐܡܝܪܐ ܝܠܗ ܛܝܦܝ ܠܐ ܗܡܢ ܐܠܐ ܚܙܐ. ܛܝܦܝ ܠܐ ܗܡܢ ܐܠܐ ܒܬ ܚܙܝܬܐ. Unless they see, they wouldn't believe. So that's why Jesus is bringing all this movie, all this play in action. He knows everything that's gonna happen there, word by word. ܐܝܢܐ the people that are there, it's for them to watch and understand. The same thing for us. ܗܪ ܗܘ ܡܢܕܝ ܝܠܗ ܩܐܠܢ. ܟܠܗ ܐܘܐ ܦܝܠܡ ܝܠܗ، ܛܘܠܐ ܝܠܗ، ܦܪܩܬܐ ܝܠܗ. There is nothing new under the sun for God. It's for him to know, for us to find out. He already knows everything in here. So ܡܘܕܝ ܝܠܗ ܥܕܢܐ؟ ܥܕܢܐ ܝܠܗ ܩܕ ܡܚܙܐ ܩܐ ܝܗܘܕܝ̈ܐ، ܩܕ ܟܢܥܢܝ̈ܐ ܒܘܫ ܐܝܬ ܠܗܘܢ ܗܝܡܢܘܬܐ ܡܢܗ ܕܠܐ ܚܙܝܬܐ. ܝܥܢܝ ܠܐ ܝܠܗ ܠܙܡ ܗܘ ܕܥܓܒܘܝܬ̈ܐ، ܠܐ ܝܠܗ ܠܙܡ ܩܪܐ ܠܗ ܟܬܒܐ ܩܕ ܝܕܥ ܗܘܐ ܗܘ ܡܫܝܚܐ ܝܠܗ. ܗܡܘܢܐ ܝܢܐ ܕܠܐ ܚܙܝܬܐ. ܒܐܡܪܐ ܝܠܗ ܒܟܬܐ ܗܝܡܢܘܬܟܝ ܪܒܐ ܓܘܪܬܐ ܝܠܗ. ܐܝܐ ܓܗܐ ܩܕܡܝܬܐ ܝܠܗ ܕܝܠܗ ܒܐܡܪܐ ܡܪܢ ܝܫܘܥ ܡܫܝܚܐ ܘܩܐ ܟܢܥܢܝܬܐ، ܠܐ ܩܐ ܝܗܘܕܝܐ. ܩܐ ܝܗܘܕܝܐ ܠܐ ܝܠܗ ܐܡܝܪܐ ܚܒܪܐ ܗܝܟ ܡܪܢ. ܠܐ ܝܠܗ ܐܡܝܪܐ ܗܝܡܢܘܬܘܟ ܓܘܪܬܐ ܝܠܗ. ܐܝܢܐ ܩܐ ܕܐܝܐ ܒܟܬܐ. ܩܡܘܕܝ؟ ܣܒܒ ܡܪܢ ܐܡܝܪܗ ܐܢܐ ܠܐ ܐܬܐ ܠܝ ܐܠܐ ܩܐ ܕܐܢܝ ܦܪܝܩܐ، ܛܠܝܩܐ ܕܒܢܝ̈ ܝܣܪܝܠ. ܛܠܝܩܐ ܕܒܢܝ̈ ܝܣܪܝܠ. ܝܥܢܝ ܐܢܝ ܕܝܢܐ ܒܢܘܢ̈ܐ ܕܝܣܪܝܠ ܕܝܢܐ ܛܠܝܩܐ، ܩܕ ܡܕܥܪܢ ܠܗܘܢ. So، ܒܬ ܡܘܕܝ ܝܠܗ ܡܕܘܪܗ؟ ܡܢܚܘܦܗ ܝܠܗ ܒܘܬ ܚܕܐ ܒܟܬܐ ܢܘܟܪܝܬܐ ܩܐ ܝܗܘܕܝ̈ܐ. ܡܢܚܘܦܗ ܝܠܗ ܒܘܬ ܚܕܐ ܒܟܬܐ ܕܠܝܬ ܠܗ ܗܝܟ ܐܣܘܪܐ ܒܘܬ ܝܗܘܕܝܘܬܐ. ܝܠܗ ܢܘܟܪܝܬܐ. ܠܐ ܝܠܗ ܡܝܬܘܝܐ ܚܕܐ ܝܗܘܕܝܬܐ ܘܥܒܕܐ ܗܘ action. No، ܡܝܬܘܝܐ ܝܠܗ ܚܕܐ ܢܘܟܪܝܬܐ ܟܢܥܢܝܬܐ. ܡܢ ܟܢܥܢ، ܒܐܬܝܐ ܝܠܗ ܐܝܢ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܩܐܠܗ ܡܪܢ، ܠܐ ܝܠܗ ܚܫܚܬܐ، ܒܐܡܪܐ ܒܪܬܝ ܡܪܝܥܬܐ ܝܠܗ، ܒܥܝܢ ܒܣܡܬ ܠܗ، ܠܐ ܝܠܗ؟ ܐܘܐ ܝܠܗ ܛܠܒܐ. ܒܐܡܪܐ ܠܐ ܝܠܗ ܚܫܚܬܐ ܕܕܪܬ ܠܚܡܐ ܕܒܢܘܢ̈ܐ ܩܡ ܟܠܒ̈ܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܐܝܢܐ ܐܘܦ ܟܠܒ̈ܐ ܟܐ ܐܟܠܝ ܡܢ ܦܪܬܘܟܐ ܕܢܦܠܝ ܡܢ ܦܛܘܪܐ، ܝܥܢܝ ܡܢ ܣܘܦܪܐ ܕܡܪ̈ܘܬܝܗܝ. ܝܥܢܝ ܥܒܕܐ ܝܠܗ ܓܢܗ ܡܐܟ ܟܠܒܐ. ܩܡܘ؟ ܒܐܡܪܐ ܝܠܗ ܐܬܢ ܡܢܦܠ ܚܕܟܐ ܡܢ ܕܐܢ ܪ̈ܚܡܐ ܕܐܝܬ ܡܘܝܘ ܩܐ ܒܢܝ̈ ܝܣܪܝܠ. ܡܘܕܝ ܝܠܗ ܗܘ ܦܪܬܘܟܐ؟ ܝܠܗ ܪ̈ܚܡܐ. ܝܠܗ ܪ̈ܚܡܐ، ܝܠܗ grace، ܝܠܗ mercy. ܚܕܟܐ ܡܢ ܕܗܘ mercy، ܡܢ ܕܗܘ grace ܕܝܘܟ ܪܦܝ ܠܐܪܥܐ ܘܐܢܐ ܟܐܦܢ ܠܐܪܥܐ ܘܦܠܟܚܢܗ. ܠܐ ܐܬܐ ܠܗ ܩܐܠܝ، ܐܢܬ accidentally ܠܐ ܚܙܬ ܒܪܚܣܘܟ. ܠܐ ܝܕܥܬ ܐܢܐ ܒܪܚܣܘܟ. ܗܪ ܪܦܝ ܠܗ ܐܢܐ ܒܫܩܠܢ. Just as simple as that. And I will believe, I don't even have to look at you. ܙܐ؟ ܐܡܝܪܗ ܒܟܬܐ ܐܢܐ ܗܕܟܐ ܗܝܡܢܘܬܐ ܓܘܪܬܐ ܠܐ ܚܙܐ ܠܝ. ܗܝܡܢܘܬܟܝ ܪܒܐ ܓܘܪܬܐ ܝܠܗ. ܚܘܫ ܘܗܘܝ ܠܟܝ ܡܐܟ ܡܘܕܝ؟ ܗܘܝ ܠܟܝ ܡܐܟ ܗܝܡܢܘܬܟܝ، ܠܐ؟ ܗܘܝ ܠܟܝ ܡܐܟ ܗܝܡܢܘܬܟܝ، ܡܐܟ ܠܒܟܝ. ܗܝ ܒܟܬܐ ܠܐ ܐܡܝܪܗ ܐܝܢܐ ܘܒܪܬܝ، ܚܙܝܡܘܢ؟ ܠܐ ܚܫ ܠܗ ܒܬܪܗ. She didn't dig any deep. She didn't say any more because she believed. ܠܐ ܚܙܐ ܠܗ ܒܪܬܗ ܒܣܝܡܬܐ ܝܠܗ. ܠܐ ܚܫ ܠܗ ܚܙܐ ܠܗ ܒܬܗ ܒܣܝܡܬܐ ܝܠܗ ܘܚܪܬܐ ܐܬܐ ܠܗ ܟܣ ܡܫܝܚܐ ܐܡܝܪܗ ܗܘܝܬ ܒܣܝܡܐ ܪܒܐ. No, no. ܗܘܡܢܗ ܕܠܐ ܚܙܝܬܐ. ܝܥܢܝ ܠܐ ܝܗܘܐ ܡܘܝܬܗ ܒܪܬܗ، ܗܡܫܐ ܒܚܙܝܬܘܢ ܝܗܘܕܝ̈ܐ ܝܢܐ ܡܘܝܘܝܐ ܠܗ ܫܩܠܐ ܕܡܪܢ. ܗܡܫܐ. ܐܝܢܐ ܒܚܙܝܬܘܢ ܢܘܟܪܝܐ ܒܛܠܒܐ ܡܢ ܡܪܢ. ܩܐ ܒܘܬ ܗܕܟ ܝܠܗ ܗܝܡܢܘܬܐ ܕܠܐ ܚܙܝܬܐ. So ܐܝܐ ܟܢܥܢܝܬܐ ܗܡܘܢܐ ܝܠܗ ܕܠܐ ܚܙܝܬܐ. ܘܡܨܠܘܝܐ ܝܠܗ ܓܢܗ ܠܡܘܕܝ؟ ܗܠ ܕܗܘ ܕܪܓܐ ܕܟܠܒܐ ܨܠܝܐ ܠܬܚܬ ܘܡܘܕܝ؟ ܘܠܟܚܐ ܠܗ ܐܢ ܪ̈ܚܡܐ ܩܕ ܒܪܬܗ ܒܣܡܐ. So ܐܝܐ ܓܗܐ ܩܕܡܝܬܐ ܝܠܗ ܓܘ ܟܬܒܐ ܕܝܠܗ ܡܪܢ ܒܐܡܪܐ ܒܟܬܐ ܗܝܡܢܘܬܟܝ ܓܘܪܬܐ ܝܠܗ. ܝܥܢܝ ܡܘܕܝ ܗܝܡܢܘܬܐ؟ ܠܐ ܚܙܝܬܐ، ܗܝܟ ܡܢܕܝ ܠܐ ܝܘܬ ܚܙܝܬܐ، ܗܝܟ ܡܢܕܝ ܠܐ ܝܘܬ ܥܒܝܕܐ، ܚܕ ܥܓܒܘܬܐ ܠܐ ܝܘܬ ܚܙܝܬܐ، ܐܝܢܐ ܗܝܡܢܘܬܟܝ ܡܘܕܝ ܝܠܗ ܓܘܪܬܐ، ܚܘܫ ܗܘܝ ܠܟܝ ܡܐܟ ܠܒܟܝ. ܠܐ ܒܘܩܪܗ ܒܪܬܝ ܗܡ ܒܣܡ ܠܗ ܝܢ ܠܐ. ܩܡܘ؟ ܣܒܒ ܗܝܡܢܘܬܗ ܓܘܪܬܐ ܝܗܘܐ. ܗܡܘܢܐ ܝܗܘܐ ܒܣ ܡܪܢ ܐܡܪ ܐܝܢ ܒܬ ܒܣܡܐ. ܒܣ ܗܡܙܘܡܐ ܗܡܙܡ ܡܢܗ ܒܬ ܒܣܡܐ. So ܐܝܐ ܓܗܐ ܩܕܡܝܬܐ ܝܠܗ ܕܝܠܗ ܡܪܢ ܒܐܡܪܐ ܓܘ ܟܬܒܐ ܩܕܝܫܐ ܒܟܬܐ ܗܝܡܢܘܬܟܝ ܓܘܪܬܐ ܝܠܗ، ܘܗܝ ܒܟܬܐ ܐܡܝܪܢ ܝܗܘܐ ܟܢܥܢܝܬܐ، ܝܗܘܐ ܕܫܡܢܬܐ ܕܝܗܘܕܝ̈ܐ. ܚܙܝܡܘܢ ܕܫܡܢ̈ܐ ܕܝܗܘܕܝ̈ܐ. ܐܙܠܚ ܚܕܐ ܓܗܐ ܐܚܪܬܐ ܠܡܬܝ، ܡܬܝ 8، Matthew 8. ܐܚܢܢ ܐܕܝܐ ܒܚܠܨܚ ܒܐܘܕܠܐ ܚܕܟܡܐ ܩܨܬ̈ܐ. ܡܢܝ ܝܠܗ ܩܪܝܐ ܩܪܐ، please. ܡܢ 5 ܗܠ 13. ܗܐ. Now, when Jesus has entered Capernaum, ܟܦܪܢܚܘܡ. Capernaum, a centurion came to him, pleading with him, saying, "Lord, my servant is laying at the home paralyzed, differently tormented." And Jesus said to him, "I will come and heal him." The centurion answered and said, "Lord, I am not worthy that you should come under my roof, but only speak word, and my servant will be healed. For I also, I am a man under authority, having soldiers under me, and I say to this one, 'Go,' and they go, and he goes, and another one, 'Come,' and he comes." ܩܪܝ ܠܗ ܡܢ ܫܪܝܬܐ، please. ܒܫܝܢܐ ܚܬܝ، ܒܫܝܢܐ، ܒܫܝܢܐ ܚܬܝ. When Jesus has entered Capernaum, and centurion came to him, pleading with him, saying, "Lord, my servant is laying at home paralyzed, tormented." And Jesus said to him, "I will come and heal him." The centurion answered and said, "Lord, I am not worthy that you should come under my roof, but only speak a word, and my servant will be healed. For I also, I am a man under authority, having soldiers under me, and I say to this one, 'Go,' and he goes, and to the other, 'Come,' and he comes, and to my servant, 'Do this,' and he does it." When Jesus heard it, he marveled, and he said to those who followed, "As surely I say to you, I have not found such a great faith, not even in Israel. And I say to you that many will come from east and west and sit down with Abraham, Isaac, and Jacob in the kingdom of heaven. But the son of the kingdom will be cast out into outer darkness. There will be weeping and gnashing of teeth." Then Jesus said to the centurion, "Go your way, and as you have believed, so let it be done for you." And his servant was healed that same hour. ܒܣܡܐ ܓܢܟܝ. ܡܢ ܩܪܐ ܒܥܪܒܝ؟ ܡܢ؟ ܠܐ، مذيع. ولما دخل يسوع كفرناحوم، جاء إليه قائد مائة يطلب إليه ويقول: يا سيد، غلامي مطروح في البيت مفلوجا متعذبا جدا. فقال له يسوع: أنا آتي وأشفيه. فأجاب قائد المائة وقال: يا سيد، لست مستحقا أن تدخل تحت سقفي، ولكن قل كلمة فقط فيبرأ غلامي. لأني أنا أيضا إنسان تحت سلطان، لي جند تحت يدي، أقول لهذا اذهب فيذهب، والآخر آت فيأتي، ولعبدي افعل هذا فيفعل. فلما سمع يسوع تعجب وقال للذين يتبعونه: الحق أقول لكم، لم أجد ولا في إسرائيل إيمانا بمقدار هذا. وأقول لكم إن كثيرون سيأتون من المشارق والمغارب ويتكئون مع إبراهيم وإسحاق ويعقوب في ملكوت السماوات. أما بنو الملكوت فيطرحون إلى الظلمة الخارجية، هناك يكون البكاء وصرير الأسنان. ثم قال يسوع لقائد المائة: اذهب، وكما آمنت ليكن لك. فبرأ غلامه في تلك الساعة. ܒܣܡܐ ܓܢܟܝ. ܣܘܪܬ؟ ܐܝܡܢ ܥܒܝܪܗ ܝܫܘܥ ܓܘ ܟܦܪܢܚܘܡ، ܐܬܐ ܠܗ ܠܟܣܠܗ ܚܕ ܪܒ ܐܡܐ ܘܦܪܦܠ ܠܗ ܒܝܗ ܘܐܡܝܪܗ: ܡܪܝ، ܪܓܝ ܒܫܒܝܬܐ ܝܠܗ ܓܘ ܒܝܬܐ، ܫܦܝܠܐ ܘܓܢܓܘܪܐ ܝܠܗ ܪܒܐ. ܐܡܝܪܗ ܐܠܗ ܝܫܘܥ: ܐܢܐ ܒܬ ܐܬܢ ܘܒܣܡܢ ܠܗ. ܓܘܘܒ ܠܗ ܪܒ ܐܡܐ ܘܐܡܝܪܗ: ܡܪܝ، ܐܢܐ ܠܐ ܝܘܢ ܚܫܝܚܐ ܕܐܢܬ ܥܒܪܬ ܓܘ ܒܝܬܝ، ܐܠܐ ܐܡܘܪ ܒܗܡܙܡܢ ܐܚܟܝ ܒܬ ܒܣܡ ܪܓܝ. ܐܘܦ ܐܢܐ ܚܕ ܐܢܫܐ ܝܘܢ ܬܚܘܬ ܫܘܠܛܢܐ، ܘܐܝܬ ܬܚܘܬ ܐܝܕܝ ܕܚܫ̈ܐ. ܘܟܐ ܐܡܪܢ ܠܐܗܐ ܙܐ ܘܟܐ ܐܙܠ، ܘܠܗܘ ܐܚܪܢܐ ܬܐ ܟܐ ܐܬܐ. ܘܪܓܝ ܥܒܕ ܐܗܐ، ܘܟܐ ܥܒܕ. ܘܐܝܡܢ ܫܡܥ ܠܗ ܝܫܘܥ ܐܗܐ، ܥܘܓܒ ܠܗ ܘܐܡܝܪܗ ܠܐܢܝ ܕܒܐܬܝܐ ܝܗܘܘ ܥܡܗ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܐܘܦ ܓܘ ܝܣܪܝܠ ܠܐ ܡܘܫܟܚ ܠܝ ܗܝܡܢܘܬܐ ܐܝܟ ܐܗܐ. ܘܒܐܡܪܐ ܝܘܢ ܐܠܘܟܘܢ، ܕܪܒܐ ܒܬ ܐܬܝ ܡܢ ܡܕܢܚܐ ܘܡܢ ܡܥܪܒܐ، ܘܒܬ ܝܬܒܝ ܥܡ ܐܒܪܗܡ ܘܐܝܣܚܩ ܘܝܥܩܘܒ ܓܘ ܡܠܟܘܬܐ ܕܫܡܝܐ. ܐܝܢܐ ܒܢܘܢ̈ܐ ܕܡܠܟܘܬܐ ܒܦܝܫܝ ܪܘܦܝܐ ܓܘ ܚܫܟܐ ܒܪܝܐ. ܐܝܟܐ ܒܬ ܗܘܐ ܒܟܝܐ ܘܚܪܚܟܬܐ ܕܟܟ̈ܐ. ܐܡܝܪܗ ܝܫܘܥ ܠܗܘ ܪܒ ܐܡܐ: ܙܐ، ܐܝܟ ܗܝܡܢܘܬܘܟ ܗܘܝ ܠܘܟ. ܘܒܣܡ ܠܗ ܪܓܗ ܒܗܘ ܫܥܬܐ. ܐܡܝܢ. So، ܐܝ ܩܕܡܝܬܐ ܚܙܐ ܠܢ ܩܕܡܝܬܐ ܝܗܘܐ ܒܟܬܐ ܟܢܥܢܝܬܐ. ܗܕܝܐ ܡܢܝ ܝܘܚ ܒܚܙܝܐ؟ ܪܗܘܡܝܐ. ܪܒ ܐܡܐ ܪܗܘܡܝܐ. ܬܪܘܢܬܘ ܐܢܐ ܝܢܐ ܕܫܡܢ̈ܐ ܕܝܗܘܕܝ̈ܐ. ܠܐ ܝܠܗ؟ ܐܢܐ ܫܩܝܠܘܢ ܝܣܪܝܠ، ܘܝܢܐ ܬܚܘܬ ܫܘܠܛܢܐ ܕܝܗܘܕܝ̈ܐ، ܝܢܐ ܬܚܘܬ ܫܘܠܛܢܐ ܕܪܗܘܡܝܐ. ܗܝܓܗ ܒܚܙܝܐ ܝܘܚ ܩܕ ܐܝ ܒܟܬܐ ܩܕܡܝܬܐ ܝܗܘܐ ܟܢܥܢܝܬܐ. ܐܡܝܪܗ ܒܟܬܐ، ܟܡܐ ܝܠܗ ܓܘܪܬܐ ܗܝܡܢܘܬܟܝ. ܐܝ ܩܕܡܝܬܐ ܝܗܘܐ ܒܟܬܐ ܟܢܥܢܝܬܐ، ܕܐܡܝܪܗ ܐܘܦ ܟܠܒ̈ܐ ܝܐܟܠܝ ܡܢ ܦܛܘܪܐ ܕܡܪܝܗܝ، ܠܐ؟ ܡܢ ܦܪܬܘܟܐ ܕܢܦܠܝ ܡܢ ܦܛܘܪܐ. ܗܕܝܐ ܒܚܙܝܐ ܝܘܚ ܚܕ ܡܢܕܝ ܒܘܫ ܥܓܒܢܐ ܠܐܟܐ. ܡܘ ܐܡܝܪܗ؟ ܐܡܝܪܗ ܐܢܐ ܗܘ ܦܝܠܡ ܝܠܗ، ܛܘܠܐ ܝܠܗ ܘܦܪܩܬܐ ܝܠܗ. ܡܫܝܚܐ ܒܩܪܝܘܗ ܝܠܗ ܟܠܗ actors ܩܕ ܐܬܝ ܘܥܒܕܝ ܠܗ complete scene. So ܠܐܟܐ ܩܐ ܡܢܝ ܝܠܗ ܒܩܪܝܐ؟ ܒܐܬܝܐ ܝܠܗ ܪܗܘܡܝܐ ܪܒ ܚܝܠܐ. ܒܐܬܝܐ ܝܠܗ ܪܗܘܡܝܐ ܪܒ ܚܝܠܐ ܘܐܡܪܐ ܝܠܗ ܩܕ ܪܓܗ ܡܪܝܥܐ ܝܠܗ. ܐܝܢܐ ܡܘܕܝ ܝܠܗ ܒܐܡܪܐ ܩܐ ܡܫܝܚܐ؟ ܡܘܕܝ ܝܠܗ ܗܘ ܡܢܕܝ ܥܓܒܢܐ؟ ܠܐ ܝܠܗ ܒܐܡܪܐ ܬܐ ܐܢܬ ܥܒܘܪ ܓܘ ܒܝܬܝ ܘܬܐ ܡܬܒ ܐܝܕܘܟ ܒܪܝܫܗ ܩܕ ܒܣܡ. ܐܢܬ ܡܘܪ ܡܐܟܐ، ܐܢܬ ܡܘܪ ܡܐܟܐ ܘܐܘܢ ܒܬ ܒܣܡ. ܐܢܬ ܡܘܪ ܡܐܟܐ ܘܐܘܢ ܒܬ ܒܣܡ. ܚܙܝܡܘܢ؟ ܐܘܐ ܝܠܗ ܗܘ ܡܢܕܝ ܕܝܠܗ ܒܨܘܪܐ ܓܘ ܒܪܢܫܐ ܕܝܗ. ܐܢܬ ܡܘܪ ܡܐܟܐ ܘܐܘܢ ܒܬ ܒܣܡ. ܐܝܐ ܡܘܕܝ ܗܝܡܢܘܬܐ ܝܠܗ؟ ܡܘܕܝ ܐܡܝܪܗ ܩܐܠܗ ܡܪܢ؟ ܐܡܝܪܗ ܓܘ ܟܠܗ ܒܢܝ̈ ܝܣܪܝܠ، ܓܘ ܟܠܗ، ܠܐ ܓܘ ܦܠܓܐ، ܠܐ ܓܘ ܪܘܒܐ، ܠܐ ܓܘ ܬܠܬܐ، ܓܘ ܟܠܗ ܒܢܝ̈ ܝܣܪܝܠ ܠܐ ܚܙܐ ܠܝ ܡܐܟ ܕܐܝܐ ܗܝܡܢܘܬܐ. ܟܡܐ ܝܠܗ ܥܓܒܢܬܐ ܗܝܡܢܘܬܐ ܕܠܐ ܚܙܝܬܐ. ܪܗܘܡܝܐ، ܢܘܟܪܝܐ. ܩܐ ܡܪܢ ܒܐܡܪܐ ܠܐ ܝܠܗ ܚܫܚܬܐ ܕܥܒܪܬ ܓܘ ܒܝܬܝ، ܣܒܒ ܐܢܐ، ܝܥܢܝ، ܐܢܬ ܝܘܬ، ܝܥܢܝ، ܚܙܝܡܘܢ ܐܠܗܐ ܝܕܥ ܡܘܕܝ ܩܨܪܐ ܐܝܬ ܗܘܐ ܠܗ ܐܘܐ ܐܢܫܐ. ܝܗܘܐ ܪܒ ܐܡܐ. ܝܐܡܪ ܗܘܐ ܩܐ ܥܣܟܪ̈ܝܐ ܚܘܫܘܢ، ܩܐ ܥܣܟܪ̈ܝܐ ܬܝܡܘܢ. ܡܘܕܝ ܒܝܬܐ ܐܝܬ ܗܘܐ ܠܗ، ܐܝܢܐ ܠܐ ܝܗܘܐ ܡܚܫܘܚܐ ܩܕ ܡܪܢ ܒܕܗܘ ܚܩܪܐ ܕܝܗ ܥܒܪ ܗܘܐ ܓܘ ܒܝܬܗ. So ܐܘܢ ܝܠܗ ܐܬܝܐ ܦܩܠܗ، ܒܬ ܟܡܐ ܡܝܐ ܝܠܗ، ܗܠ ܕܝܠܗ ܡܛܝܐ ܟܣ ܡܪܢ. ܐܝܢܐ ܡܘܕܝ ܝܠܗ ܒܐܡܪܐ ܩܐ ܡܪܢ؟ ܒܐܡܪܐ ܐܢܬ ܡܘܪ ܡܐܟܐ ܘܐܘܢ ܒܣܡ، ܠܐ ܝܠܗ ܠܐܙܡ ܐܢܬ ܐܙܠܬ ܬܡܐ. So ܐܝܐ ܓܗܐ ܕܬܪܝ ܝܠܗ ܓܘ ܟܬܒܐ ܩܕܝܫܐ ܩܕ ܒܬ ܚܙܝܬܘܢ، ܚܕ ܥܕܢܐ ܝܗܘܐ ܟܢܥܢܝܬܐ، ܐܡܝܪܗ ܒܟܬܐ ܗܝܡܢܘܬܟܝ ܓܘܪܬܐ ܝܠܗ، ܘܡܘܕܝ ܐܡܝܪܗ ܩܐ ܪܗܘܡܝܐ؟ ܐܡܝܪܗ ܟܠܗ ܝܣܪܝܠ ܠܐ ܡܘܫܟܚ ܠܝ ܡܐܟ ܕܐܝܐ ܗܝܡܢܘܬܐ. ܓܘ ܟܠܗ ܝܣܪܝܠ ܠܐ ܡܘܫܟܚ ܠܝ ܡܐܟ ܕܐܝܐ ܗܝܡܢܘܬܐ. ܚܙܝܡܘܢ؟ So ܐܡܝܪܗ، ܐܝܢܐ ܚܙܝܡܘܢ ܡܫܝܚܐ ܡܘܕܝ ܝܠܗ ܬܡܐ ܩܪܩܘܙܐ ܩܐ ܝܗܘܕܝ̈ܐ، ܡܘܕܝ ܝܠܗ ܒܐܡܪܐ ܬܡܐ؟ ܒܐܡܪܐ ܝܠܗ ܒܬ ܐܬܝ ܢܘܟܪ̈ܝܐ، ܒܬ ܐܬܝ ܡܢ ܡܕܢܚܐ، ܡܢ ܡܥܪܒܐ، ܡܢ ܬܝܡܢܐ، ܡܢ ܓܪܒܝܐ، ܒܬ ܐܬܝ ܟܠܗ ܒܬ ܥܒܪܝ ܘܒܬ ܝܬܒܝ ܥܡ ܐܒܪܗܡ ܘܐܝܣܚܩ ܘܝܣܪܝܠ، ܘܒܢܘܢ̈ܐ ܕܡܠܟܘܬܐ ܠܐ ܥܒܪܝ. ܘܒܢܘܢ̈ܐ ܕܡܠܟܘܬܐ ܠܐ ܥܒܪܝ. ܩܡܘ؟ ܟܠܗ ܣܒܒ ܕܗܝܡܢܘܬܐ ܕܠܐ ܚܙܝܬܐ ܒܬ ܡܘܪܐ ܠܗܘܢ ܐܢܝ. ܡܢܝ ܚܙܐ ܠܗ ܩܐ ܡܫܝܚܐ ܦܝܫܐ ܡܚܝܐ ܠܙܩܝܦܐ؟ ܡܢܝ ܡܢܢ ܚܙܐ ܠܗ ܡܫܝܚܐ ܡܚܝܐ ܠܙܩܝܦܐ؟ So ܐܝܐ ܝܠܗ ܗܝܡܢܘܬܐ ܕܠܐ ܚܙܝܬܐ. ܐܕܝܐ ܐܚܢܢ ܠܐ ܚܙܝܐ ܝܘܚ ܗܡܘܢܐ. Exactly. ܗܐ، ܐܝܢܐ ܗܝܡܢܘܬܐ ܝܠܗ ܡܘܕܝ؟ ܝܠܗ ܒܬ ܥܒܕܚ. ܗܝܡܢܘܬܐ ܝܠܗ ܐܝܡܢ ܕܐܬܝܬ ܠܕܗܝ ܥܕܢܐ ܕܡܛܝܬ ܡܐܟ ܕܗܝ ܟܢܥܢܝܬܐ، ܗܡܢܬ ܒܪܘܢܟܝ ܩܕ ܒܬ ܒܣܡ، ܠܐ ܝܠܗ ܠܐܙܡ ܡܝܬ ܠܗ ܠܕܗܝ ܒܓܕܐ ܕܝܬ ܒܚܫܒܐ ܡܝܬ ܠܗ؟ ܗܡܢܬ ܩܕ ܡܪܢ ܒܬ ܫܡܥ ܠܗ ܨܠܘܬܟܝ ܘܒܗܡܙܡ ܡܢ ܫܡܝܐ ܘܒܪܘܢܟܝ ܒܬ ܒܣܡ؟ ܝܢ ܒܪܬܟܝ، ܝܢ ܐܢܬ ܒܓܢܟܝ، ܝܢ ܟܠ ܡܢܕܝ ܕܝܠܗ ܐܗܘܠܬܘܟ، ܝܢ ܐܗܘܠܬܟܝ. ܝܥܢܝ ܒܚܙܝܐ ܝܘܚ ܗܝܡܢܘܬܐ ܥܓܒܢܬܐ ܠܐܟܐ. ܣܒܒ ܐܘܐ ܝܗܘܐ ܪܗܘܡܝܐ، ܝܗܘܐ ܢܘܟܪܝܐ. ܝܥܢܝ ܡܐܟ ܚܕ ܡܫܠܡܢܐ ܐܬܐ، ܩܐ ܕܝܢ ܗܘܝܐ ܝܠܗ ܚܕ ܡܫܠܡܢܐ ܐܬܐ ܘܗܡܢ ܕܠܐ ܚܙܝܬܐ. ܐܡܪ ܐܢܐ ܗܡܘܢܐ ܝܘܢ ܒܘܬ ܡܪܢ ܕܠܐ ܚܙܝܬܐ. ܘܠܐ ܝܠܗ ܠܐܙܡ ܗܝܟ ܡܢܕܝ ܐܡܪܝܬܘܢ، ܐܢܐ ܗܡܘܢܐ ܝܘܢ ܩܕ ܡܪܢ ܡܨܐ ܒܣܡ ܠܗ ܒܪܘܢܝ، ܝܢ ܡܨܐ ܒܣܡ ܠܝ. ܐܢܐ ܒܣ ܡܐܟܐ ܛܠܒܢ ܐܢ ܒܬ ܒܣܡ. ܐܚܪܢܐ ܠܐ ܝܠܗ ܠܐܙܡ ܠܐ ܢܒܠܬ ܠܝ ܠܦܠܢ ܕܘܟܬܐ ܠܐ ܟܣ ܦܠܢ ܐܢܫܐ. ܐܢܐ ܚܕ ܨܠܘܬܐ ܨܠܢ ܘܡܪܢ ܒܬ ܒܣܡ ܠܝ. ܗܕܟ ܝܠܗ ܗܘܝܐ ܩܐ ܝܗܘܕܝ̈ܐ. ܒܐܬܝܐ ܝܠܗ ܚܕ ܪܗܘܡܝܐ ܘܐܡܪܐ ܝܠܗ ܩܐ ܡܪܢ ܐܢܬ ܡܘܪ ܡܐܟܐ ܐܢ ܒܣܡ. ܠܐ ܝܠܗ ܒܐܡܪܐ ܐܢܬ ܡܢܝ ܝܘܬ، ܐܢܐ ܠܐ ܝܘܢ ܡܢ ܛܝܦܘܟ، ܠܐ. ܐܢܬ ܡܘܪ ܡܐܟܐ ܘܐܢ ܒܣܡ. So ܐܝܐ ܝܠܗ ܗܝ ܗܝܡܢܘܬܐ ܕܠܐ ܚܙܝܬܐ، ܕܡܪܢ ܓܗܐ ܕܬܪܝ ܕܝܠܗ ܒܐܡܪܐ ܓܘ ܟܬܒܐ ܩܕܝܫܐ، ܗܝ ܩܕܡܝܬܐ ܩܐ ܟܢܥܢܝܬܐ، ܒܟܬܐ، ܗܝܡܢܘܬܟܝ ܓܘܪܬܐ ܝܠܗ، ܘܩܐ ܕܐܘܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܓܘ ܟܠܗ ܝܣܪܝܠ. ܐܝܢܐ ܚܙܝܡܘܢ ܡܫܝܚܐ ܕܐܟܝ ܝܠܗ ܓܡܘܥܐ ܐܢܫ̈ܐ ܩܕ ܟܠܗ ܡܫܡܥܝ. ܡܫܝܚܐ ܝܕܥ ܡܘܕܝ ܝܠܗ ܒܪܝܐ، ܡܫܝܚܐ ܝܕܥ ܡܘܕܝ ܒܬ ܗܘܐ، ܡܫܝܚܐ ܝܕܥ ܡܘܕܝ ܒܬ ܐܡܪ، ܡܫܝܚܐ ܝܕܥ ܡܢܝ ܒܬ ܐܬܐ، ܡܫܝܚܐ ܝܕܥ ܡܘܕܝ ܝܠܗ، ܡܢܝ ܝܠܗ ܗܘ ܐܢܫܐ، ܘܩܡܘܕܝ ܝܠܗ ܡܝܬܘܝܐ ܪܗܘܡܝܐ. ܩܕ ܡܢܟܦ ܗܘܐ ܩܐ ܕܐܢܝ ܒܢܝ̈ ܝܣܪܝܠ ܕܠܐ ܝܗܘܘ ܗܡܘܢܐ، ܣܒܒ ܟܠܗ ܟܠܝܐ ܗܘܐ ܡܪ̈ܙܢܢܐ، ܒܐܡܪܐ ܟܢܫܐ ܟܠܗ ܬܡܐ ܝܗܘܐ. ܚܙܝܡܘܢ؟ ܘܩܡ ܕܐ ܝܠܗ ܡܕܟܘܪܐ، ܐܝܐ ܡܘܕ ܝܣܘܪܐ ܐܝܬ ܠܗ ܩܕ ܐܡܪ ܗܘܐ ܡܪܢ ܒܬ ܐܬܝ ܡܢ ܡܕܢܚܐ ܘܡܢ ܡܥܪܒܐ ܘܡܢ ܓܪܒܝܐ ܘܡܢ ܬܝܡܢܐ ܘܒܬ ܥܒܪܝ ܒܬ ܝܬܒܝ ܥܡ ܐܒܪܗܡ ܘܐܝܣܚܩ ܘܝܣܪܝܠ ܘܒܢܘܢ̈ܐ ܕܡܠܟܘܬܐ ܕܗܘܝ ܒܚܙܝܐ ܒܝܗ ܠܐ ܥܒܪܝ. ܟܡܐ ܝܠܗ ܡܢܟܦܬܐ؟ ܕܐܟܝ ܗܘܐ ܡܪܢ ܐܝܐ ܟܠܗ ܩܘܪܩܙܗ ܘܗܘܙܪܗ ܘܡܘܕܪܙܗ، ܡܕܘܥܐ ܝܠܗ ܩܐܠܢ ܩܕ ܡܘܕܝ ܒܬ ܐܬܝܐ ܠܕܐܢܝ ܕܝܢܐ ܒܢܘܢ̈ܐ ܕܡܠܟܘܬܐ. ܩܕ ܠܐ ܗܘܝ، ܠܐ ܦܝܫܝ ܚܫܝܚܐ ܩܕ ܥܒܪܝ ܓܘ ܡܠܟܘܬܐ. ܩܡܘ؟ ܣܒܒ ܐܡܝܪܢ ܡܪܢ ܗܡܫܐ ܐܡܪ ܗܘܐ، ܛܝܦܝ ܠܐ ܗܡܢ ܐܠܐ ܚܙܐ. ܛܝܦܝ ܠܐ ܗܡܢ ܐܠܐ ܒܚܙܝܬܐ. ܗܝܓܗ ܐܚܢܢ ܒܐܬܝܐ ܝܘܚ ܒܣܝܪܐ ܒܚܘܕܪܐ ܚܕܟܡܐ ܡܢܕܝܢ̈ܐ ܩܕ ܗܡܙܡܚ ܒܣ ܕܡܘܕܝ؟ ܗܝܡܢܘܬܐ ܕܠܐ ܚܙܝܬܐ. ܪܒܐ ܨܦܝܝ. ܕܐܙܠܚ ܠܕܗܘ ܕܬܠܬܐ. ܣܒܒ ܐܚܢܢ ܒܥܝܚ ܐܣܪܚ ܡܢܕܝܢ̈ܐ، ܚܪܬܐ ܓܗܐ ܥܒܪܚ ܓܘ ܒܘܫ ܙܘܕܐ explanation. ܐܙܠܚ ܠܠܘܩܐ 8. ܠܘܩܐ 8. ܩܪܚ ܠܗ ܡܢ ܓܪܓܐ ܕ40. ܘܗܠ 56. ܒܟܪܚܬܐ ܠܐ ܝܢܐ ܒܣܡܬܐ ܝܠܗ ܩܪܝܬܐ. ܫܡܫܐ ܒܩܪܬ ܠܗ ܩܐܠܢ؟ ܠܘܩܐ 8 ܡܢ 40 ܗܠ 56. Luke 8 ܡܢ verse 40 ܗܠ 56. ܠܘܩܐ ܗܘܐ ܠܗ ܟܕ ܕܥܪܗ ܝܫܘܥ، ܩܘܒܠ ܠܗ ܟܢܫܐ ܣܒܒ ܟܠܗ ܒܣܦܪܐ ܝܗܘܐ ܐܠܗ. ܘܐܬܐ ܠܗ ܚܕ ܐܢܫܐ ܫܡܗ ܝܘܐܪܘܣ، ܪܫܐ ܕܟܢܘܫܬܐ، ܘܢܦܠ ܠܗ ܩܡ ܐܩܠܐ ܕܝܫܘܥ، ܒܥܐ ܗܘܐ ܡܢܗ ܕܥܒܪ ܠܒܝܬܗ. ܣܒܒ ܒܪܬܗ ܝܚܝܕܝܬܐ ܐܝܬ ܗܘܐ ܠܗ ܐܝܟ ܒܪ 12 ܫܢ̈ܐ ܒܡܝܬܐ ܝܗܘܐ. ܟܕ ܒܝܕܥܐ ܝܗܘܐ ܗܘ ܟܢܫܐ ܪܒܐ ܒܚܠܨܐ ܝܗܘܐ. ܐܝܢܐ ܚܕܐ ܒܟܬܐ ܟܐ ܐܙܠ ܗܘܐ ܕܡܗ 12 ܫܢ̈ܐ، ܗܝ ܕܓܘ ܚܟܝܡ̈ܐ ܟܠܗ ܡܢ ܕܝܗ ܚܘܪܓ ܠܗ، ܘܠܐ ܡܨܝ ܠܗ ܕܡܢ ܚܕ ܦܝܫܐ ܗܘܐ ܒܘܣܡܬܐ. ܐܬܐ ܠܗ ܡܢ ܒܬܪܗ ܘܩܪܒ ܫܟܘܢܐ ܕܓܘܠܗ، ܘܕܪܣܐ ܗܘܐ ܠܗ ܡܓܪܝܬܐ ܕܕܡܗ. ܘܐܡܝܪܗ ܝܫܘܥ: ܡܢܝ ܕܩܪܒ ܒܝܝ؟ ܟܕ ܟܠܗ ܣܪܒܝ ܗܘܘ، ܐܡܝܪܗ ܐܠܗ ܟܐܦܐ ܘܐܢܝ ܕܥܡܗ: ܪܒܝ، ܟܢܫܐ ܡܠܝܘܨܘܟ ܡܠܝܘܨܐ ܝܢܐ ܘܒܚܠܨܐ ܝܢܐ، ܒܐܡܪܐ ܝܘܬ ܡܢܝ ܕܩܪܐ ܒܝܝ. ܐܝܢܐ ܝܫܘܥ ܐܡܝܪܗ: ܐܢܫܐ ܕܩܪܐ ܒܝܝ، ܣܒܒ ܐܢܐ ܝܕܥ ܠܝ ܕܚܝܠܐ ܦܠܛ ܠܗ ܡܢܝ. ܐܝܢܐ ܒܟܬܐ ܟܕ ܚܙܐ ܠܗ ܕܠܐ ܗܘܐ ܠܗ ܛܫܝܬܐ، ܐܬܐ ܠܗ ܒܪܓܕܐ ܘܢܦܠ ܠܗ ܩܡܗ ܘܐܡܝܪܗ ܩܡ ܟܠܗ ܛܝܦܐ ܒܘܬ ܕܐܢܝ ܥܝܢܝ ܗܓܬ ܕܩܪܐ ܘܕܐܟܝ ܬܪܣܐ ܒܣܡ ܠܗ. ܐܝܢܐ ܗܘ ܐܡܝܪܗ ܐܠܗ: ܒܪܬܐ، ܗܝܡܢܘܬܟܝ ܩܡ ܡܚܝܐ ܠܟܝ، ܙܝ ܒܫܠܡܐ. ܒܘܫ ܗܘ ܗܡܙܘܡܐ ܐܬܐ ܠܗ ܐܢܫܐ ܡܢ ܓܘܪ̈ܐ ܕܟܢܘܫܬܐ ܘܐܡܝܪܗ ܐܠܗ: ܡܝܬ ܠܗ ܒܪܬܟܝ، ܠܐ ܝܗܒܬ ܙܚܡܬ ܠܡܠܦܢܐ. ܐܝܢܐ ܝܫܘܥ ܫܡܥ ܠܗ ܘܓܘܘܒ ܠܗ ܐܠܗ: ܠܐ ܙܕܥܬ، ܗܪ ܗܡܢ ܘܒܬ ܚܝܐ. ܘܟܕ ܥܒܝܪܗ ܠܒܝܬܐ، ܠܐ ܫܒܝܩ ܠܗ ܐܢܫܐ ܕܗܘܐ ܥܡܗ، ܫܒܘܩ ܡܢ ܫܡܥܘܢ ܘܝܥܩܘܒ ܘܝܘܚܢܢ ܘܠܒܒܐ ܕܒܪܬܐ ܘܠܝܡܗ. ܘܟܠܗ ܒܟܝ ܗܘܘ ܘܥܒܕܝ ܗܘܘ ܬܥܙܝ ܥܠܗ. ܐܝܢܐ ܗܘ ܐܡܝܪܗ: ܠܐ ܒܟܝܬܘܢ، ܣܒܒ ܠܐ ܝܠܗ ܡܝܬܐ، ܐܠܐ ܕܡܝܟܬܐ ܝܠܗ. ܓܚܟܝ ܗܘܘ ܒܝܗ، ܝܕܥܝ ܗܘܘ ܕܡܝܬܐ ܝܗܘܐ. ܐܝܢܐ ܗܘ ܕܒܝܩܐ ܠܗ ܒܐܝܕܗ ܘܩܪܝܐ ܠܗ ܘܐܡܝܪܗ: ܒܪܬܐ، ܩܘܡܝ. ܘܕܪܐ ܪܘܚܐ، ܕܪܣܐ ܩܡ ܠܗ ܘܦܩܕ ܠܗ ܕܝܗܒܝ ܠܗ ܠܐܟܠܐ. ܘܥܓܒ ܠܗܘܢ ܐܒܗ̈ܗ. ܐܝܢܐ ܗܘ ܥܒܝܕܐ ܠܗ ܗܫܝܪ ܕܠܐ ܐܢܫܐ ܠܐ ܐܡܪ ܡܢܕܝ ܕܗܘܐ ܠܗ. ܐܡܝܢ. ܐܠܢ؟ When Jesus returned, a large multitude welcomed him, for they were all expecting him. And a man named Jairus, a leader of the synagogue, fell at his feet of Jesus and besought him to enter into his house. For he had only daughter, about 12 years old, and she was near death. And Jesus went with him. A large crowd pressed against him. Now a woman who had had hemorrhage for 12 years and had spent all her wealth for doctors could not be healed by anybody. She came near him from behind and touched the edge of his cloak, and immediately her hemorrhage stopped. When Jesus said, "Who touched me?" and when all of them denied it, Simon Peter and those who were with him said to him, "Teacher, the crowds are troubling you and pressing on you, and yet you say, 'Who has touched me?'" But he said, "Someone has touched me, for I know that power has gone out of me." When the woman saw that she could not deceive him, she came trembling and fell down and worshipped him. And she said in her presence to all the people for what the purpose she had touched him, and how she healed immediately. And Jesus said to her, "Have courage, my daughter. Your faith has healed you. Go in peace." While he was still talking, there came a man from the house of the leader of synagogue and said to him, "Your daughter has died. Do not trouble the teacher." Jesus heard it and said to the father of the girl, "Do not be afraid, but only believe, and she will be restored to life." Jesus came into the house, and he did not allow anyone to enter with him except Simon and James and John, and the father and the mother of the girl. And all of them were weeping and mourning over her. But Jesus said, "Do not weep, for she is not dead, but asleep." And they laughed at him, for they knew that she was dead. Then he put everybody out, and he held her by her hand and called her and said, "Little girl, arise." And her spirit returned. She got up immediately and commanded to give him something to eat. And her parents were amazed, but he warned them not to tell any man what had happened. ܐܡܝܢ. Question, ܐܡܝܢ. Please. ܩܡܘ ܒܐܡܪܐ ܝܠܗ ܠܐ ܐܡܪܝܬܘܢ ܩܐ ܚܬܝ؟ ܝܥܢܝ ܠܐ ܐܡܪܝܬܘܢ. ܒܕܠ. ܐܝܬ ܪܒܐ ܣܒܒ̈ܐ ܓܘ ܕܐܗܐ. ܐܝܬ ܪܒܐ ܣܒܒ̈ܐ. ܘܡܢܕܝ ܩܕܡܝܐ ܠܐ ܝܗܘܐ ܡܛܝܬܐ ܥܕܢܐ ܕܡܪܢ ܩܕ ܝܕܥܝ ܗܘܘ ܐܢܫ̈ܐ ܒܝܗ، ܩܕ ܠܐ ܡܕܒܩܝ ܗܘܘ ܠܗ. ܣܒܒ ܥܕܢܐ ܗܠܐ ܠܐ ܝܗܘܐ ܡܛܝܬܐ. ܘܗܠܒܬ ܟܡܐ ܕܗܡܙܡܝ ܗܘܘ ܒܘܫ ܬܝ ܗܘܐ ܠܗ ܕܫܡܢ̈ܐ ܡܢ ܬܝ ܗܘܐ ܠܗ ܚܒܪ̈ܘܬܐ. ܩܡܘܕܝ؟ ܣܒܒ ܐܢܫ̈ܐ ܕܗܝܟܠܐ، ܓܘܪ̈ܢܐ ܕܗܝܟܠܐ، ܠܐ ܒܥܝ ܗܘܘ ܩܕ ܐܢܫ̈ܐ ܐܙܠܝ ܗܘܘ ܒܬܪ ܡܪܢ. ܠܐ ܝܗܘܘ ܒܩܒܠܐ. So ܐܢ ܝܕܥܝ ܗܘܘ ܩܕ ܐܢܫ̈ܐ ܗܕܟܐ ܝܢܐ ܐܝܓܗ، ܐܘܦ ܐܘܢ ܙܐ ܫܘܠܐ ܒܬ ܛܠܩ ܗܘܐ ܠܗ ܗܘ ܐܢܫܐ، ܒܬ ܐܡܪܝ ܗܘܘ ܕܐܟܝ ܚܝܫܐ ܗܘܡܢܐ ܝܢ ܕܐܟܝ ܢܘܒܠܐ ܗܘܢܐ، ܝܢ ܩܡܘܕܝ ܒܬ ܫܒܬܐ ܥܒܝܕܐ ܗܕܟܐ ܡܢܕܝ. ܒܝܕܥܝܐ ܕܓܢܝ ܛܥܝܐ ܗܘܐ ܒܬܪ ܗܓܬܐ. ܐܝܓܗ ܡܪܢ ܠܐ ܒܥܝ ܗܘܐ ܐܘܦ ܐܢܫ̈ܐ ܥܓܙܝ ܗܘܘ، ܘܥܕܢܐ ܠܐ ܝܗܘܐ ܡܛܝܬܐ، ܠܐ ܝܗܘܐ ܕܡܨܝ ܗܘܘ ܐܢܝ ܒܬ ܡܪܢ، ܠܐ. ܐܚܟܝ ܩܕ ܠܐ ܦܐܫ ܗܘܐ ܟܘܡܪܐ ܡܢ ܓܘ ܥܕܬܐ ܘܐܚܪܢܐ ܠܐ ܫܒܩܝ ܗܘܘ، ܣܒܒ ܝܗܘܐ ܗܡܫܐ ܓܘ ܗܝܟܠܐ ܟܠ ܫܒܬܐ ܝܗܘܐ ܘܓܒܘܝܬ̈ܐ ܘܡܟܪܙ ܗܘܐ. زين؟ ܐܝܓܗ ܩܐ ܒܘܬ ܗܕܟ ܠܐ ܒܥܝ ܗܘܐ ܩܕ، ܣܒܒ ܠܐ ܝܗܘܐ ܡܛܝܬܐ ܥܕܢܐ. ܗܠܐ ܥܕܢܐ ܠܐ ܝܗܘܐ. ܐܝܢܐ ܠܐܟܐ ܡܘܒܣܡ ܠܗ ܐܝܐ ܒܟܬܐ ܩܡ ܟܠܗ ܐܢܫ̈ܐ. ܐܡܝܪܗ ܗܝܡܢܬܐ ܩܡ ܦܪܩܐ ܠܟܝ. ܝܥܢܝ ܡܘܒܣܡ ܠܗ ܐܝܐ ܒܟܬܐ ܩܡ ܟܠܗ ܐܢܫ̈ܐ. ܠܐܟܐ ܡܘܒܣܡ ܠܗ ܐܝܐ ܒܪܬܐ، ܐܡܝܪܗ ܠܐ ܒܥܝܢ ܐܘܦ ܚܝܐ ܩܐ. ܗܡܙܡܚ ܕܝܐ ܒܣ. ܪܒܐ ܨܦܝܝ ܒܘܩܪܐ. ܗܘ ܡܢܕܝ ܩܕܡܝܐ ܐܚܢܢ ܗܘܡܙܡ ܠܢ ܒܣ ܕܒܟܬܐ ܟܢܥܢܝܬܐ، ܘܚܙܐ ܠܢ ܗܝܡܢܘܬܐ، ܘܚܙܐ ܠܢ ܪ̈ܗܘܡܝܐ، ܗܕܝܐ ܒܐܬܝܐ ܝܘܚ ܠܝܗܘܕܝ̈ܐ. ܙܒܘܢ؟ ܒܥܝ ܚܙܚ ܗܝܡܢܘܬܐ ܕܢܘܟܪ̈ܝܐ ܘܗܝܡܢܘܬܐ ܕܝܗܘܕܝ̈ܐ. ܗܘ ܡܢܕܝ ܩܕܡܝܐ، ܗܘ ܐܢܫܐ ܕܝܠܗ ܒܐܬܝܐ ܟܣ ܡܪܢ ܘܒܪܟܐ ܩܡ ܐܩܠܬ̈ܐ، ܡܘܕܝ ܝܠܗ ܫܡܗ؟ ܝܘܐܪܫ. ܘܝܘܐܪܫ ܝܗܘܐ ܡܘܕܝ؟ ܝܗܘܐ ܓܘܪܐ ܕܟܢܘܫܬܐ ܕܝܗܘܕܝ̈ܐ. ܠܐ؟ ܝܥܢܝ ܓܘܪܐ ܕܟܢܘܫܬܐ ܕܝܗܘܕܝ̈ܐ، ܝܥܢܝ ܐܝܡܢ ܕܩܐܡ ܗܘܐ ܟܠܗ ܓܪܓ ܩܝܡܝ ܗܘܘ. ܐܝܡܢ ܕܦܠܛ ܗܘܐ ܓܪܓ ܟܠܗ ܡܦܫܝ ܗܘܘ ܠܗ ܒܫܝܢܐ. ܐܝܡܢ ܕܐܙܠ ܗܘܐ ܝܗܘܐ ܡܢܗ ܥܣܟܪ. ܝܗܘܐ ܗܘܐ ܐܢܫ̈ܐ حماية ܕܝܗ. ܝܥܢܝ ܐܝܬ ܗܘܐ ܠܗ bodyguards. ܠܐ ܝܗܘܐ ܗܣܢܝ ܚܕ ܐܢܫܐ ܓܘ ܕܗܘ ܙܒܢܐ ܘܓܘܪܐ ܕܟܢܘܫܬܐ ܕܝܗܘܕܝ̈ܐ ܘܐܙܠ ܗܘܐ ܒܢܘܫܗ ܘܐܬܐ ܗܘܐ ܒܢܘܫܗ. ܠܐ. ܐܝܢܐ ܒܐܬܝܐ ܝܠܗ ܒܪܟܐ ܝܠܗ ܩܡ ܡܪܢ. ܒܚܙܝܐ ܝܬܘܢ؟ ܒܪܟܐ ܝܠܗ ܩܡ ܡܪܢ. ܘܡܘܕܝ ܝܠܗ ܒܐܡܪܐ ܩܐ ܡܪܢ؟ ܒܐܡܪܐ ܬܥܒܘܪ ܓܘ ܒܝܬܝ، ܒܪܬܝ ܡܪܝܥܬܐ ܝܠܗ، ܩܡܘܕܝ؟ ܩܕ ܡܬܝ ܠܗ ܐܝܕܗ ܥܠܗ ܩܕ ܒܣܡܐ. ܬܥܒܘܪ ܓܘ ܒܝܬܝ، ܠܐ ܡܢܫܝܚ ܪ̈ܗܘܡܝܐ ܡܘ ܐܡܝܪܗ؟ ܪ̈ܗܘܡܝܐ ܐܡܝܪܗ ܡܘܪܡܚܐ، ܠܐ ܝܠܗ ܠܙܡ ܐܬܝܬ ܥܒܪܬ ܓܘ ܒܝܬܝ ܘܒܬ ܒܣܡ. ܚܙܝܡܘܢ ܠܐܟܐ ܓܪܓ ܚܙܚ. ܘܡܢܕܝ ܩܕܡܝܐ ܐܘܐ ܝܠܗ ܓܘܪܐ ܕܟܢܘܫܬܐ ܕܝܗܘܕܝ̈ܐ. ܝܥܢܝ ܝܠܗ ܚܕ ܐܢܫܐ ܪܒܐ ܝܕܥܢܐ ܕܢܡܘܣܐ، ܪܒܐ ܝܕܥܢܐ ܕܩܢܘܢܐ ܕܝܗܘܕܝ̈ܐ. ܠܐ ܝܠܗ ܣܢܝ ܚܕ ܐܢܫܐ ܐܬܝܬ ܥܒܕܬ ܠܗ ܓܘܪܐ ܕܟܢܘܫܬܐ ܓܘ ܝܗܘܕܝ̈ܐ ܘܠܐ ܝܕܥ ܠܗ ܢܡܘܣܐ ܕܡܘܫܐ ܘܠܐ ܝܕܥ ܠܗ ܥܬܝܩܬܐ. ܓܪܓ ܟܠ ܡܢܕܝ ܝܕܥ. ܕܝܚ ܗܡܙܘܡܐ ܒܣ ܚܕ ܐܢܫܐ ܓܪܓ ܝܕܥܚ ܡܢܝ ܝܠܗ ܗܘ ܐܢܫܐ، ܡܘܕܝ ܝܠܗ ܗܘ ܐܢܫܐ. ܚܙܝܡܘܢ ܗܘ ܩܕܡܝܐ ܝܗܘܐ ܪܒ ܚܝܠܐ، ܝܗܘܐ ܥܣܟܪܝܐ، ܝܗܘܐ ܪܗܘܡܝܐ. ܗܘ ܐܚܪܢܐ ܝܗܘܐ ܚܕ ܒܟܬܐ، ܒܠܟܐ ܠܐ ܝܕܥ ܗܘܐ ܫܡܗ ܟܬܒܐ ܗܘܐ ܠܗ، ܝܗܘܐ ܟܢܥܢܝܬܐ. ܐܝܢܐ ܠܐܟܐ ܒܐܬܝܐ ܝܘܚ ܠܚܕ ܐܢܫܐ ܪܒܐ ܝܠܝܦܐ ܘܪܒܐ ܦܪܡܝܢܐ ܘܪܒܐ ܠܩܕܡܐ ܒܘܬ ܗܝܡܢܘܬܐ ܕܝܗܘܕܝ̈ܐ، ܦܪܡܘܝܐ ܟܬܒܐ، ܟܠܗ ܡܢ ܠܒܗ ܒܠܟܐ ܡܝܕܥ ܗܘܐ ܠܗ. ܠܐܟܐ ܝܠܗ ܡܫܝܚܐ ܡܝܘܝܐ، ܚܙܝܡܘܢ؟ ܟܠܗ ܝܠܗ مسرح، ܝܠܗ act. ܬܝܡܘܢ ܘܚܙܝܡܘܢ، ܐܢܐ ܦܕܪܢ ܠܗ stage، ܦܝܠܡ ܛܘܠܐ ܝܠܗ ܘܦܪܝܩܐ ܝܠܗ. ܐܝܢܐ ܬܝܡܘܢ ܡܚܙܢܘܟܘܢ ܘܚܙܝܡܘܢ ܒܥܝܢܐ ܕܓܢܘܟܘܢ ܘܝܕܥܡܘܢ ܡܘܕܝ ܝܠܗ ܒܪܝܐ ܘܩܡܘ. So، ܝܘܐܪܫ ܐܬܐ ܠܗ ܒܪܝܟ ܠܗ ܩܡ ܡܪܢ، ܡܘܕܝ ܐܡܝܪܗ؟ ܐܡܝܪܗ ܬܥܒܘܪ ܓܘ ܒܝܬܝ، ܒܪܬܝ ܡܪܝܥܬܐ ܝܠܗ ܘܒܣܡ ܠܗ. ܡܬܒ ܐܝܕܘܟ ܥܠܗ ܩܕ ܒܣܡܐ. ܗܠܒܬ ܐܢ ܐܙܠܚ ܓܘ ܡܬܝ، ܓܘ ܡܬܝ ܒܐܡܪܐ ܝܠܗ ܒܪܬܝ ܡܝܬܐ ܝܠܗ، ܬܐ ܡܬܒ ܠܗ ܐܝܕܘܟ ܥܠܗ ܩܕ ܒܣܡܐ. ܐܢ ܝܠܗ ܐܘܐ ܐܢܫܐ ܗܡܘܢܐ ܘܒܪܟܐ ܝܠܗ ܩܡ ܡܪܢ، ܠܐ ܝܗܘܐ ܠܙܡ ܐܡܪ ܗܘܐ ܩܐܠܗ ܬܐ ܬܡܐ، ܠܐ، ܗܡ ܗܝܡܢܘܬܗ ܠܐ ܝܗܘܐ ܕܠܐ ܚܙܝܬܐ. ܒܐܡܪܐ ܠܐ ܗܡܢܢ، ܚܙܝܡܘܢ ܝܥܢܝ ܡܘܕܝ ܝܠܗ otherwise ܒܐܡܪܐ ܝܠܗ ܩܐ ܡܫܝܚܐ، ܐܢ ܠܐ ܐܬܝܬ ܘܡܬܒܬ ܠܗ ܐܝܕܘܟ ܥܠܗ ܘܚܝܐ، ܐܢܐ ܠܐ ܗܡܢܢ. ܐܝܢܐ ܡܪܢ ܕܐܬܐ ܠܐܟܐ ܒܓܘܘܒ ܠܢ. ܡܪܢ ܟܠ ܡܢܕܝ ܩܘܪܩܙܐ ܝܠܗ ܩܐ ܕܝܢ، ܡܘܕܪܙܐ ܝܠܗ ܪܒܐ ܨܦܝܝ. ܡܪܢ ܒܐܡܪܐ ܝܠܗ ܩܐܠܗ ܬܐ ܐܙܠ، ܒܓܘܓܐ ܝܢܐ ܒܐܘܪܚܐ ܡܘܕܠܗ، ܠܐ؟ ܒܬ ܐܝܡܢ ܕܝܢܐ ܒܓܘܓܐ ܪܒܐ ܐܢܫ̈ܐ، ܒܐܡܪܐ ܪܒܐ ܐܢܫ̈ܐ ܚܠܝܨܐ. ܩܐ ܡܘܕܝ ܝܠܗ ܒܐܡܪܐ ܪܒܐ ܐܢܫ̈ܐ ܚܠܝܨܐ ܝܢܐ؟ ܩܕ ܐܚܢܘܟܘܢ ܦܪܡܝܬܘܢ ܐܝܬ ܗܘܐ ܪܒܐ ܐܢܫ̈ܐ ܬܡܐ، ܟܠܗ ܟܢܫܐ ܒܓܘܓܐ ܝܗܘܐ. ܠܝܬ ܗܘܐ ܕܘܟܬܐ ܩܐ ܢܦܣ، ܠܝܬ ܗܘܐ ܕܘܟܬܐ ܩܐ ܚܡܛܐ ܪܒܬ ܗܘܐ ܒܘܫ ܐܢܫ̈ܐ. ܐܢܫ̈ܐ ܡܘܬܒܝ ܗܘܘ ܪܒܐ ܒܓܘܓܐ. ܠܐ ܡܢܫܝܚ، ܐܘܐ ܝܠܗ ܚܕ ܓܘܪܐ ܕܟܗܢ̈ܐ ܒܓܘܓܐ ܝܠܗ ܡܢ ܡܪܢ ܘܡܪܙܢܢ̈ܐ ܟܠܗ bodyguards ܘܟܠܗ ܬܠܡܝ̈ܕܐ ܘܟܠܗ ܟܢܫܐ ܕܝܗܘܕܝ̈ܐ ܒܓܘܓܐ ܝܢܐ ܡܘܕܐ. ܡܘܕܝ ܗܘܐ ܠܗ ܢܓܣܬܢ؟ ܡܘ ܗܘܐ ܠܗ ܢܓܣܬܢ؟ ܢܓܣܬܢ ܚܝܠܐ ܦܠܝܛ ܠܗ ܡܢ ܓܘ ܡܪܢ. ܐܡܪܘܢܝ ܡܪܢ ܠܙܡ ܝܠܗ ܐܡܪ ܠܗ ܐܘܐ ܡܢܕܝ؟ ܡܪܢ ܝܕܥ ܗܘܐ ܐܕܝܘܡ ܝܗܘܐ ܗܘ ܝܘܡܐ، ܗܝ ܥܕܢܐ، ܩܕ ܐܬܝܐ ܗܘܐ ܗܝ ܒܟܬܐ ܘܩܝܬܐ ܗܘܐ ܒܬ ܫܘܦܘܠܐ ܕܠܒܝܫܬܐ ܕܓܘܒܐ ܩܕ ܒܣܡܐ ܗܘܐ. ܠܐ ܝܗܘܐ ܠܙܡ ܡܪܢ ܝܕܥ ܗܘܐ ܝܢ ܒܩܪ ܗܘܐ. ܣܒܒ ܝܕܥ ܟܠ ܡܢܕܝ ܡܪܢ. ܙܐ ܩܐܠܢ ܝܠܗ ܐܝܐ. ܠܐ ܝܠܗ ܩܐ ܡܪܢ، ܩܐܠܢ ܝܠܗ. ܐܚܢܢ ܓܪܓ ܦܪܡܝܚ. ܩܡܘ ܐܝܐ ܒܟܬܐ ܐܬܐ ܠܗ ܩܬ ܠܗ ܒܬ. ܐܝܐ ܒܟܬܐ ܟܡܐ ܫܢ̈ܐ ܐܙܠ ܗܘܐ ܡܢܗ ܕܡܐ؟ 12 ܫܢ̈ܐ. ܘܟܠ ܙܘܙܐ ܝܗܒܠܬ ܗܘܐ ܩܐ ܕܘܟܬܘܪ. ܠܐ ܝܠܗ؟ ܪܒܐ ܨܦܝܝ. ܐܝܢܐ ܐܬܐ ܠܗ ܐܕܝܘܡ ܝܘܡܐ ܗܘܐ ܩܕ ܩܝܬܐ ܗܘܐ ܒܓܘܠܐ ܕܡܪܢ ܡܢ ܒܬܪ ܚܨܐ، ܠܐ ܡܢ ܩܕܡܝܬܐ. ܡܢ ܒܬܪ ܚܨܐ، ܗܘ ܡܢܕܝ ܩܕܡܝܐ ܝܠܗ ܗܝܡܢܘܬܐ ܕܠܐ ܚܙܝܬܐ. ܡܢ ܒܬܪ ܚܨܐ ܝܠܗ ܗܝܡܢܘܬܐ ܕܠܐ ܚܙܝܬܐ. ܟܠ ܐܢܐ ܐܢܫ̈ܐ ܩܪ̈ܢܐ ܘbodyguards ܘܐܢܐ. Exactly. Wow. ܘܐܬܐ ܠܗ ܒܬܪ ܚܨܐ. ܠܐ؟ ܠܐ ܚܫܒ ܩܕܡܝܬܐ. ܠܐ ܩܡ ܕܗܘ ܩܠܐ ܐܘܪܚܐ ܐܡܪ ܚܠܦ ܚܘܝܠܝ ܡܪܝ ܢܦܠܢ ܩܕܡܝܬܘܟ ܒܣܡ ܠܝ. ܠܐ، ܠܐ. ܦܝܫ ܠܗ ܒܬܪ ܚܨܐ. ܩܡܘܕܝ؟ ܚܙܝܡܘܢ ܪܒܐ ܓܗ̈ܐ ܒܫܡܥܝܬܘܢ ܐܝܐ ܩܨܬ، ܪܒܐ ܒܬ ܗܡܙܡܝ ܠܗ ܓܘ ܥܕܬܐ، ܪܒܐ ܡܫܚܕܢ̈ܐ ܒܬ ܡܫܚܕܝ ܠܗ، ܐܝܢܐ ܟܐ ܦܝܫܝ ܚܠܝܨܐ ܒܕܐܝܐ ܒܟܬܐ. ܐܝܐ ܒܟܬܐ ܠܝܬ ܠܗ علاقة ܒܕܐܝܐ ܩܨܬ. ܐܝܐ ܒܟܬܐ ܠܐ ܝܠܗ ܓܘ ܕܐܝܐ ܩܨܬ. ܐܝܐ ܒܟܬܐ ܝܠܗ ܐܚܟܝ ܚܕ symbol. ܐܝܐ ܒܟܬܐ has nothing to do with what's going on ܠܐܟܐ. ܐܝܐ ܒܟܬܐ ܝܠܗ ܐܚܟܝ ܗܘܕܪܬܐ، ܝܠܗ stage، ܡܘܬܝܬܐ ܩܨܬ ܩܐ ܝܘܐܪܫ. That's about it. ܠܝܬ ܠܗ علاقة ܐܝܐ ܒܟܬܐ ܓܘ ܕܐܝܐ ܩܨܬ. ܐܝܐ ܒܟܬܐ ممكن ܝܗܘܐ ܗܘܝܐ ܗܘܐ ܚܕܐ ܒܟܬܐ ܐܚܪܬܐ، ܐܝܢܐ ܝܘܐܪܫ ܗܪ ܓܪܓ ܦܐܫ ܗܘܐ ܝܘܐܪܫ. ܚܙܝܡܘܢ ܐܝܐ ܒܟܬܐ ܠܝܬ ܠܗ ܫܡܐ. ܝܘܐܪܫ ܐܝܬ ܠܗ ܫܡܐ. ܚܙܝܡܘܢ. ܗܡܫܐ ܚܙܝܬܘܢ ܠܫܡܐ، ܩܡܘܕܝ ܐܘܐ ܐܝܬ ܠܗ ܫܡܐ، ܐܝܐ ܠܝܬ ܠܗ ܫܡܐ؟ ܣܒܒ ܐܝܐ ܠܝܬ ܠܗ ܫܡܐ ܓܘ ܕܐܝܐ ܩܨܬ. She is not the actor of the film. ܠܐ ܝܠܗ ܐܝܢ actress. Actor ܕܝܢ، main actor ܝܠܗ ܝܘܐܪܫ. ܘonly ܝܘܐܪܫ. ܗܝܟ ܚܕ ܠܝܬ ܓܘ ܕܐܝܐ ܩܨܬ ܐܠܐ ܝܘܐܪܫ. ܣܒܒ ܝܠܗ ܗܝܡܢܘܬܐ ܕܠܐ ܚܙܝܬܐ. ܟܢܥܢܝܬܐ ܝܗܘܐ ܗܝ ܒܟܬܐ، ܫܡܗ ܡܘܕܝ ܝܗܘܐ؟ ܫܕܪ. ܪܗܘܡܝܐ ܝܗܘܐ ܓܘܪܐ ܕܥܣܟܪ. ܠܐ ܝܠܗ؟ ܐܘܢ ܝܗܘܐ ܩܐ ܒܘܬ ܪܝܓܐ. ܐܘܢ ܙܐ ܝܗܘܐ ܚܕ ܐܢܫܐ ܐܬܝܐ ܩܐ ܕܗܡܘܢܐ ܝܗܘܐ ܕܠܐ ܚܙܝܬܐ ܩܕ ܡܪܢ ܒܬ ܐܡܪ. ܐܝܢܐ ܚܙܝܡܘܢ ܝܘܐܪܫ ܠܐܟܐ ܐܝܟܐ ܝܠܗ ܢܦܠܐ، ܓܘ ܡܘܕܝ ܩܘܠܬܐ. ܒܟܬܐ ܐܬܐ ܠܗ ܩܝܬ ܠܗ ܒܬ ܓܘܠܐ. ܟܡܐ ܫܢ̈ܐ ܐܡܝܪܢ ܒܚܫܐ ܝܗܘܐ ܕܡܐ ܡܢܗ؟ ܒܣܡ ܠܗ. ܡܪܢ ܐܡܝܪܗ ܡܢܝ ܩܝܬ ܠܗ ܒܝܝ؟ ܡܪܢ ܠܐ ܝܠܗ ܠܙܡ ܐܡܪ ܡܢܝ ܩܝܬ ܠܗ ܒܝܝ. Come on. ܒܪܝܢܐ ܕܫܡܝܐ ܘܐܪܥܐ، ܒܪܝܢܐ ܕܟܠ ܡܢܕܝ، ܒܬ ܐܡܪ ܡܢܝ ܩܝܬ ܠܗ ܒܝܝ؟ ܗܝܓܗ ܬܚܡܢܚ ܚܕܟܡܐ. ܩܡܘܕܝ ܝܠܗ ܒܐܡܪܐ ܡܪܢ ܡܢܝ ܩܝܬ ܠܗ ܒܝܝ؟ ܡܪܢ ܝܕܥ ܪܒܐ ܨܦܝܝ ܡܢܝ ܝܠܗ ܩܝܬܐ ܒܝܗ. ܘܝܕܥ ܪܒܐ ܨܦܝܝ ܡܘܕܝ ܚܝܠܐ ܝܠܗ ܦܠܝܛܐ ܡܢܗ ܘܩܡܘ. ܡܘܕܝ ܐܡܝܪܗ؟ ܡܫܡܘܥܐ ܝܠܗ ܩܐ ܝܘܐܪܫ. ܝܘܐܪܫ ܒܓܘܓܐ ܝܠܗ ܡܢ ܡܫܝܚܐ. ܝܘܐܪܫ ܝܠܗ هدف. ܝܘܐܪܫ is the reason. ܒܐܡܪܐ ܝܠܗ ܡܢܝ ܩܝܬ ܠܗ ܒܝܝ؟ ܝܘܐܪܫ ܒܟܠܝܐ ܝܠܗ ܒܚܙܝܐ، ܥܓܘܒܐ ܝܠܗ، ܡܘܕܝ ܝܠܗ ܒܪܝܐ ܠܐܟܐ؟ ܐܝܐ ܡܘܕܝ ܝܠܗ ܗܘܝܐ ܠܐܟܐ؟ Well, my friend، ܐܢܬ ܝܕܥܬ ܠܗ ܟܬܒܐ ܩܕܝܫܐ. ܐܢܬ ܝܘܬ ܚܕ ܐܢܫܐ ܡܗܘܡܢܐ. ܐܝܢܐ ܬܚܙܝ ܗܝܡܢܘܬܐ ܕܠܐ ܚܙܝܬܐ ܡܘ ܥܒܕܐ. ܬܐ ܡܚܙܢܘܟ ܝܘܐܪܫ. ܬܚܙܝ. Exactly in words, this is what's happening ܬܡܐ, guys. ܐܘܐ ܡܢܕܝ ܝܠܗ ܒܪܝܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܩܐ ܐܚܪܢܐ ܒܬܪ ܕܝܠܗ ܟܠ ܡܢܕܝ ܒܐܡܪܐ ܡܢܝ ܩܝܬ ܠܗ ܒܝܝ، ܒܐܡܪܐ ܗܕܟܐ ܘܗܕܟܐ، ܒܐܡܪܐ ܡܪܝ، ܠܐ ܐܢܬ ܗܕܟܐ ܘܐܢܐ ܐܢܫܐ ܚܠܝܨܐ، ܒܐܡܪܐ ܠܐ، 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 ܠܐ. ܫܡܥܘܢ، ܠܐ ܒܥܝܚ ܡܚܪܘܬܐ ܠܐܟܐ، ܒܥܝܚ ܡܕܪܫܬܐ. ܐܝܐ ܒܟܬܐ ܕܝܠܗ ܩܝܬܠܐ ܒܝܝ ܐܢܐ ܩܪܝܘ، ܐܝܢܐ ܠܐ ܝܘܢ ܒܐܡܪܐ ܩܐܠܘܟܘܢ، ܗܕܝܐ ܒܩܪܢ ܒܬ ܐܬܝܐ. ܠܐ؟ So، ܐܬܐ ܠܗ ܐܝܐ ܒܟܬܐ. ܬܘ، ܗܡܙܡ ܩܐ ܝܘܐܪܫ، ܐܡܘܪܗ ܡܘܕܝ ܥܒܕ ܠܟܝ. ܩܡܘ ܠܐܙܡ ܝܠܗ ܩܐ ܡܫܝܚܐ ܐܡܪܐ ܡܘ ܥܒܕ ܠܗ؟ No. ܠܐܙܡ ܝܠܗ ܩܐ ܡܫܝܚܐ ܐܡܪ ܟܡܐ ܡܣܬܬ̈ܐ ܓܘ ܟܘܣܘܟ؟ No. ܐܡܘܪ ܩܐ ܝܘܐܪܫ. ܐܡܘܪ. ܝܘܐܪܫ ܡܫܡܥ ܠܕܐܝܐ ܒܟܬܐ. ܐܢܐ ܐܢܐ 12 ܫܢ̈ܐ ܒܚܫܐ ܝܠܗ ܕܡܐ ܡܢܝ. ܙܘܙ̈ܝ ܟܠܗ ܡܘܬܒܐ ܠܝ ܩܐ ܕܘܟܬܘܪ̈ܐ. ܗܐ؟ ܚܫܬܐ ܝܬ ܗܘܐ ܠܟܢܘܫܬܐ؟ ܗܐ. ܨܘܠܝܐ ܗܘܐ ܒܪܝܫܐ؟ ܗܐ. ܝܘܐܪܫ ܩܡܘ ܠܐ ܝܠܗ ܒܣܝܡܬܐ؟ ܡܘܕܝ ܝܠܗ ܒܝܗ؟ ܡܘܕܝ ܝܠܗ ܒܪܝܐ ܓܘ ܟܢܘܫܬܐ ܝܘܐܪܫ؟ ܠܐ ܐܕܝ ܓܘ ܟܢܘܫܬܐ. ܚܕ ܡܢܕܝ ܕܓܠܛܐ ܠܐ ܝܠܗ؟ ܐܢܐ ܟܡܐ ܫܢ̈ܐ؟ 12. ܒܪܬ ܝܘܐܪܫ ܟܡܐ ܫܢ̈ܐ ܝܠܗ؟ ܩܡܘ؟ ܣܒܒ ܝܘܐܪܫ ܝܕܥ 12 ܝܠܗ ܗܝ number ܒܘܫ ܓܘܪܬܐ ܓܘ ܫܡܝܐ. ܝܠܗ ܫܘܠܛܢܐ ܐܠܗܝܐ ܕܫܡܝܐ. ܐܠܗܐ ܟܐ ܫܠܛܢ ܒܘܬ ܟܠ ܡܢܕܝ ܒ12. ܟܡܐ ܣܥܬ̈ܐ ܓܘ ܝܘܡܐ؟ 12. ܟܡܐ ܣܥܬ̈ܐ ܓܘ ܠܝܠܐ؟ ܟܡܐ ܝܪ̈ܚܐ ܓܘ ܫܢܬܐ؟ ܟܡܐ ܬܠܡܝ̈ܕܐ ܝܢܐ ܕܡܪܢ؟ ܟܡܐ ܕܪ̈ܘܙܐ ܝܢܐ ܕܐܘܪܫܠܡ؟ ܟܡܐ ܫܢ̈ܐ ܝܗܘܐ ܡܪܢ ܝܫܘܥ ܡܫܝܚܐ ܐܝܡܢ ܕܗܘܡܙܡ ܠܗ ܓܘ ܟܢܘܫܬܐ؟ ܡܘܕܝ ܐܡܝܪܗ ܩܐ ܫܡܥܘܢ ܟܐܦܐ ܐܝܡܢ ܕܡܚܝܐ ܠܗ ܣܝܦܐ ܠܢܬܐ ܕܗܘ ܐܢܫܐ ܩܡ ܡܢܕܝ ܠܗ؟ ܐܡܝܪܗ ܐܢ ܐܬܝܐ ܠܐܟܐ ܩܕ ܦܠܫܢ، ܟܡܐ ܠܓܝܘܢ̈ܐ ܕܡܠܐܟ̈ܐ ܒܒܝ ܒܬ ܫܕܪ ܗܘܐ؟ ܣܒܒ ܐܠܗܐ ܟܐ ܦܠܚ ܟܠ ܡܢܕܝ ܒ12. ܡܢ ܫܝܡ ܗܠ ܒܒܐ ܝܥܩܘܒ ܐܬܝܐ ܝܢܐ 12 ܦܛܪܝܪܟܐ. ܘܡܢ ܒܒܐ ܝܥܩܘܒ ܦܠܝܛܐ ܝܢܐ 12 ܦܛܪܝܪܟܐ. زين؟ ܐܠܗܐ ܟܠ ܡܢܕܝ ܦܠܚ ܠܗ ܒ12 ܘܝܕܥ ܠܗ ܟܬܒܐ ܩܕܝܫܐ ܪܒܐ ܨܦܝܝ ܘܝܕܥ 12 ܡܘܕܝ ܝܠܗ. ܣܒܒ ܝܗܘܕܝܐ. ܘܐܝܐ ܒܟܬܐ 12 ܫܢ̈ܐ، ܐܕܝܘܡ ܡܘܟܡܠ ܠܗ 12، ܩܡܘ؟ ܣܒܒ ܐܬܐ ܠܗ ܫܘܠܛܢܐ ܕܐܠܗܐ. ܒܘܬ ܫܘܠܛܢܐ ܕܐܠܗܐ ܒܬ ܒܣܡܐ. ܐܕܝܘܡ ܡܪܢ ܝܠܗ ܐܠܗܐ. ܐܝܐ ܝܠܗ ܬܡܘܡܐ ܩܐ ܡܢܝ؟ ܩܐ ܝܘܐܪܫ. ܠܝܬ ܠܗ ܫܘܠܐ ܐܝܐ ܒܟܬܐ. ܐܝܐ ܒܟܬܐ ܪܦܝܡܘܢ ܐܝܕܐ ܡܢܗ. ܠܐ ܥܒܘܪܘܢ ܪܒܐ ܓܘ ܩܨܬܐ. ܐܝܐ ܝܠܗ ܐܚܟܝ فخ. ܝܠܗ ܩܘܠܬܐ ܩܐ ܝܘܐܪܫ ܩܕ ܦܪܡܐ ܡܘܕܝ ܝܠܗ ܒܪܝܐ. ܐܝܐ ܒܟܬܐ ܠܝܬ ܠܗ ܫܡܐ. She is not an actress. He is the main actor. ܝܘܐܪܫ ܓܪܓ ܦܪܡܐ ܡܘܕܝ ܝܠܗ ܗܝܡܢܘܬܐ ܕܠܐ ܚܙܝܬܐ. ܝܘܐܪܫ، ܐܝܐ ܒܟܬܐ ܐܢܐ 12 ܫܢ̈ܐ ܗܘܐ ܡܪܥܐ ܒܝܘܠܗ، ܐܕܝܘܡ ܬܡܘܡܐ ܝܠܗ ܩܕ ܫܘܠܛܢܐ ܕܐܠܗܐ ܦܝܫܠܗ ܕܡܘܬܒܐ ܠܐܪܥܐ، ܘܐܢܐ ܒܬ ܒܣܡܢ ܠܗ ܣܒܒ 12 ܝܠܗ ܫܡܝܢܝܬܐ. ܝܠܗ ܫܘܠܛܢܐ ܕܐܠܗܐ. ܠܐ ܝܠܗ ܒܐܝܕܘܟ. ܪܒܐ ܨܦܝܝ. ܒܟܬܐ ܐܡܝܪܐ ܠܗ ܩܨܬܐ. ܚܫ ܠܗ. ܡܪܢ ܐܝܡܢ ܕܚܫ ܠܗ، ܡܛܐ ܠܗ ܬܡܐ. ܒܚܫܒܐ ܝܬܘܢ ܝܘܐܪܫ ܡܘ ܗܘܐ ܒܪܚܛܐ ܓܘ ܬܚܡܢܝܬ̈ܐ؟ ܡܘܕܝ ܗܘܐ ܒܐܡܪܐ؟ يا رب، ܐܘܐ ܡܢܕܝ ܟܠܗ ܕܗܘܐ ܠܗ ܩܕܡܝܬܝ ܩܐ ܡܢܝ ܝܗܘܐ؟ ܠܐ ܩܐ ܝܘܐܪܫ ܝܗܘܐ. ܐܝܢܐ ܝܘܐܪܫ ܦܪܡܘܝܐ ܝܗܘܐ ܗܘ ܝܗܘܐ ܩܐܠܗ؟ ܗܠܐ ܠܐ. ܗܠܐ ܠܐ. ܗܠܐ ܚܙܝܡܘܢ ܩܡܘܕܝ؟ ܣܒܒ ܗܠܐ ܠܝܬ ܠܗ ܗܝܡܢܘܬܐ ܡܠܝܢܬܐ ܩܕ ܐܡܪ ܗܘܐ ܩܐ ܡܪܢ ܗܡ ܡܪܝ ܠܬܐ. ܐܢ ܐܝܐ ܒܟܬܐ ܗܕܟܐ ܒܣܡ ܠܗ، ܗܡ ܐܢܐ ܡܢܝ ܝܘܢ؟ ܐܘܐ ܝܠܗ ܫܘܠܛܢܐ ܕܐܠܗܐ. ܐܝܐ ܝܠܗ 12، ܝܠܗ ܫܘܠܛܢܐ ܕܐܠܗܐ. ܕܘܬܝܐ ܐܢܬ ܝܘܬ ܐܠܗܐ. ܗܡ ܠܐ ܝܠܗ ܠܙܡ ܐܠܗܐ ܐܬܐ ܥܒܪ ܓܘ ܒܝܬܝ. ܚܙܝܡܘܢ، ܠܐ ܐܡܝܪܗ. ܠܐ ܐܡܝܪܗ. ܡܘܟܡܠܐ ܠܗ ܐܘܪܚܐ. ܡܪܢ ܝܕܥ ܗܘܐ ܒܪܬܐ ܡܝܬܐ ܝܠܗ. ܠܐ ܝܠܗ ܠܙܡ ܐܬܝ ܐܡܪܝ. ܐܝܢܐ ܡܘܕܝ ܐܡܝܪܗ؟ ܬܝܡܘܢ ܡܘܪܘܢ، ܬܝܡܘܢ ܡܘܪܘܢ. ܬܝܡܘܢ ܡܘܪܘܢ. So ܐܝܡܢ ܐܬܐ ܠܗܘܢ ܐܡܝܪܗܘܢ ܠܐ ܡܣܩܕ ܠܗ ܡܠܦܢܐ، ܒܪܬܘܟ ܗܘܐ ܠܗ ܡܝܬܐ. ܡܘܕܝ ܗܘܐ ܠܗ ܬܡܐ؟ ܬܡܐ ܗܘܐ ܠܗ ܓܘܪܒܐ ܚܝܠܢܐ ܩܐ ܝܘܐܪܫ. ܗܠܐ ܠܐ ܝܬ ܗܡܘܢܐ ܐܢܐ ܐܠܗܐ ܝܘܢ؟ ܝܘܐܪܫ، ܗܠ ܐܕܝܐ ܠܐ ܝܬ ܗܘܡܢܐ ܐܢܐ ܐܠܗܐ ܝܘܢ؟ ܗܕܝܐ ܓܘܘܒ، ܚܙܝ ܡܘ ܒܬ ܐܡܪ. ܠܐ ܡܨܝ ܠܗ ܓܘܘܒ. ܩܡܘ؟ ܣܒܒ ܐܝܡܢ ܕܐܢܫܐ ܗܘܝ ܠܗ ܫܟܘܬܐ ܓܘ ܗܝܡܢܘܬܐ، ܠܐ ܡܨܐ ܓܘܘܒ. ܡܘܟܡܠܐ ܠܗ ܚܫܬܐ ܥܡ ܡܪܢ. ܝܕܥܝܬܘܢ ܡܪܢ ܡܢ ܬܡܐ ܒܬ ܐܡܪ ܗܘܐ ܒܪܬܐ ܒܩܝܡܐ ܗܘܐ. ܟܠܢ ܝܕܥܚ ܠܗ ܗܘ ܡܢܕܝ. ܐܝܢܐ ܡܪܢ ܒܥܐ ܡܚܙܐ ܠܢ ܝܘܐܪܫ what kind of man he is. What is he made of? ܡܢ ܡܘܕܝ ܝܠܗ ܬܘܪܨܐ ܐܘܐ ܐܢܫܐ يا رب؟ ܡܘܕܝ ܝܠܗ ܠܒܐ ܕܐܘܐ ܒܪܢܫܐ؟ ܩܐ ܡܘܕܝ ܓܪܓ ܚܙܐ ܩܕ ܗܡܢ؟ ܩܡܘܕܝ ܐܝܐ ܒܟܬܐ ܟܢܥܢܝܬܐ ܕܠܐ ܚܙܝܬܐ، ܐܘܐ ܪܗܘܡܝܐ ܕܠܐ ܚܙܝܬܐ، ܐܝܐ ܒܟܬܐ ܕܠܝܬ ܠܗ ܫܡܐ ܕܠܐ ܚܙܝܬܐ، ܩܡܘ يا رب ܓܘܪܐ ܕܟܢܘܫܬܐ ܕܝܗܘܕܝ̈ܐ ܕܝܕܥ ܠܗ ܟܬܒܐ ܩܕܝܫܐ ܘܚܝܠܐ ܕܐܠܗܐ ܡܢ ܠܒܗ، ܐܝܢܐ ܠܝܬ ܠܗ ܗܝܡܢܘܬܐ ܒܬ ܐܠܗܐ ܒܓܢܗ ܟܐ ܝܪܕܦܢܗ ܐܠܗܐ. So ܐܝܡܢ ܕܝܠܗ ܡܪܢ ܥܒܪܐ ܬܡܐ، ܡܘܝܐ ܝܢܐ ܐܢܫ̈ܐ، ܒܐܡܪܐ ܝܠܗ ܐܢ ܩܪܝܬܘܢ ܓܘ ܡܬܝ 9، ܒܐܡܪܐ ܡܘܝܐ ܝܢܐ ܐܢܫ̈ܐ ܕܒܝܩܘ ܝܢܐ ܒܟܪܝ، ܣܒܒ ܐܝܡܢ ܚܕ ܐܢܐ ܡܢܝܚ ܡܢ ܡܝܬܘܐ ܝܢ ܡܝܬܘܐ ܐܪܚ ܩܡ ܢܘܟܘܢ، ܐܝܡܢ ܝܗܘܐ ܙܡܪ̈ܐ، ܐܝܡܢ ܝܗܘܐ ܙܡܪ̈ܐ ܕܒܩܝ ܗܘܘ ܠܗܘܢ ܒܟܪܝ، ܩܕ ܟܡܐ ܕܥܒܕܝ ܗܘܘ ܠܗ ܓܪܐ ܘܗܘܣܐ، ܝܠܘܠܝ ܗܘܘ ܘܟܪܟܪܝ ܗܘܘ. ܝܐܡܪܝ ܗܘܘ ܡܢܕܝܢ̈ܐ ܩܕ ܒܘܫ ܐܢܫ̈ܐ ܐܬܝ ܗܘܘ ܡܢ ܪܚܩܐ، ܐܡܪܝ ܗܘܘ ܗܐ ܒܪܬ ܦܠܢ ܗܘܐ ܠܗ ܡܝܬܐ، ܫܡܥܡܘܢ ܩܠܐ. ܗܝܓܗ ܐܢܐ ܕܒܝܩܘ ܗܘܐ ܒܟܪܝ. ܡܘܕܝ ܝܗܘܐ؟ ܣܒܒ ܒܪܬ ܝܘܐܪܘܣ ܝܠܗ، ܒܪܬܐ ܕܓܘܪܐ ܕܟܢܘܫܬܐ ܝܠܗ، ܚܕ ܐܢܫܐ ܙܢܓܝܢ ܝܠܗ، ܚܕ ܐܢܫܐ ܒܫܡܐ ܝܠܗ، ܠܐ ܓܪܓ ܐܬܝ ܐܢܫ̈ܐ، ܒܪܬܐ ܗܘܐ ܠܗ ܡܝܬܐ. ܘܝܢܐ ܟܪܟܘܪܐ ܘܠܘܠܘܝܐ ܘܡܚܝܐ ܓܘ ܪܫܗ ܘܟܠ ܐܢܫ̈ܐ ܘܝܢܐ ܒܐܬܝܐ. ܒܐܡܪܐ ܐܝܡܢ ܕܝܠܗ ܥܒܪܐ ܡܪܢ، ܒܐܡܪܐ ܝܠܗ ܩܐܠܗܘܢ ܠܐ ܝܠܗ ܡܝܬܐ، ܘܝܢܐ ܓܚܟܐ ܒܘܬ ܡܪܢ. ܩܡܘܕܝ ܝܢܐ ܓܚܟܐ؟ ܣܒܒ ܐܢܝ ܟܡܐ ܕܙܡܪܝ ܙܘܙ̈ܐ ܒܬ ܐܬܝ ܠܗܘܢ. ܫܡܫܐ ܝܘܐܪܘܣ ܝܠܗ ܗܘ ܓܘܠܗ ܓܒܝܩܐ ܝܠܗ، ܗܘ ܓܘܪܐ ܕܟܢܘܫܬܐ. ܠܐ، ܠܐ ܝܗܘܐ. ܥܡ ܩܝܦܐ. ܥܡ ܩܝܦܐ. ܪܒܐ ܨܦܝܝ. ܡܪܢ ܗܘܐ ܠܗ ܒܣܘܡܐ ܐܘܦ ܒܪܬܐ 12، ܕܝܠܗ ܫܘܠܛܢܐ 12، ܚܝܠܐ ܕܡܪܢ ܐܠܗܝܐ ܒܐܬܝܐ ܝܠܗ ܠܫܡܝܐ، ܘ12 ܡܟܡܘܠܐ ܝܠܗ، ܒܣܘܡܐ ܝܠܗ ܒܪܬܐ، ܡܩܘܡܐ ܝܠܗ، ܘܟܠ ܡܢܕܝ ܕܝܠܗ ܥܒܕܐ ܩܡ ܥܝܢܐ ܕܝܘܐܪܘܣ. يا رب، ܗܝ ܥܕܢܐ ܕܡܪܢ ܩܡ ܕܒܩܐ ܠܗ، ܩܡ ܡܝܬܐ ܠܗ ܩܡ ܟܢܘܫܝܐ، ܐܝܟܐ ܝܗܘܐ ܝܬܝܒܐ ܝܘܐܪܘܣ؟ ܐܢ ܝܗܘܐ ܗܘܡܢܐ ܒܪܬܐ ܩܡ ܥܝܢܗ، ܡܘ ܒܥܐ ܡܚܙܐ ܠܢ ܡܪܢ؟ ܒܪܬܐ ܩܡ ܥܝܢܗ ܩܡ ܡܩܡܢܗ، ܐܝܢܐ ܗܠܐ ܠܐ ܗܡܢ. ܐܝܟܐ ܝܗܘܐ ܝܘܐܪܘܣ ܐܝܡܢ ܕܝܗܘܐ ܡܚܝܐ ܟܦܘܠܐ ܩܐ ܡܪܢ؟ ܐܝܟܐ ܝܗܘܐ ܝܘܐܪܘܣ ܐܝܡܢ ܕܝܗܘܐ ܚܣܠܝ ܒܪܝܩܐ ܓܘ ܦܬܐ ܕܡܪܢ؟ ܐܝܟܐ ܝܗܘܐ ܝܘܐܪܘܣ؟ ܝܬܝܒܐ ܝܗܘܐ ܬܡܐ. ܫܡܝܥܐ ܝܬܘܢ ܒܬܪ ܗܕܟ ܚܒܪܐ ܕܝܘܐܪܘܣ؟ ܒܟܠܝܐ ܝܠܗ ܝܘܐܪܘܣ ܒܐܡܪܐ ܠܐ، ܕܐܟܝ ܝܬܘܢ ܥܒܕܐ ܗܕܟܐ ܒܕܐܘܐ ܐܢܫܐ؟ ܒܐܡܪܐ ܝܠܗ ܝܘܐܪܘܣ ܠܐ، ܐܘܦ ܐܢܐ ܡܚܝܡܘܢ ܠܝ ܙܩܝܦܐ ܡܢܗ؟ ܟܐ ܝܠܗ ܝܘܐܪܘܣ؟ ܩܡ ܗܕܐ ܡܪܢ ܡܚܙܘܝܐ ܝܠܗ ܩܐܠܢ ܐܝܐ ܩܨܬ. ܠܝܬ ܠܗ علاقة ܒܕ ܒܟܬܐ ܕܡܐ ܒܚܫܐ ܡܢܗ. علاقة ܕܝܗ ܝܠܗ ܝܘܐܪܘܣ ܝܠܗ ܚܕ ܐܢܫܐ ܓܘܪܐ ܕܟܢܘܫܝܐ ܕܝܕܥ ܠܗ ܟܬܒܐ ܡܢ ܠܒܗ ܘܡܠܦ ܠܗ، ܘܐܘܢ ܟܠ ܐܢܫ̈ܐ ܟܠܝ ܩܕܡܝܬܐ ܐܝܡܢ ܓܘܓ ܘܐܝܡܢ ܕܐܬܘ ܝܬܒܝ ܡܢܗ. So ܒܚܙܝܐ ܝܘܚ ܠܐܟܐ ܩܕ ܐܝܡܢ ܕܝܠܗ ܡܪܢ ܦܝܫܐ ܕܒܝܩܐ، ܠܝܬܢ ܚܒܪܐ ܕܝܘܐܪܘܣ، ܠܝܬܢ ܗܘ ܝܘܐܪܘܣ ܕܒܪܬܗ ܒܘܣܡܐ ܠܗ ܐܡܝܪܗ ܠܐ، ܕܐܟܝ ܝܬܘܢ ܗܕܟܐ ܥܒܕܐ ܒܝܗ؟ ܠܐ، ܩܡ ܥܝܢܝ ܩܡ ܒܣܡ ܠܗ ܐܝܐ ܒܪܬܐ. ܐܢܐ ܒܝܗܒܢ ܣܗܕܘܬܐ. ܟܐ ܗܡܫܐ ܐܝܬ ܗܘܐ ܣܗܕܘܬܐ ܕܓܠܬܐ ܠܡܪܢ. ܗܡܫܐ ܐܝܬ ܗܘܐ ܕܘܓܠܐ ܒܕܘܓܠܐ. ܗܡܫܐ ܗܪ ܐܢܝ ܓܘܪ̈ܐ ܕܟܢܘܫܝܐ ܘܐܢܝ ܒܥܝ ܡܕܒܩܝ ܗܘܘ ܠܗ ܩܐ ܡܪܢ. ܩܡܘ؟ ܗܝܡܢܘܬܐ ܠܐ ܚܙܝܬܐ ܝܠܗ ܗܘ ܡܢܕܝ ܩܕܡܝܐ ܓܘ ܕܘܢܝܐ. ܩܕ ܗܡܢܚ ܒܘܬ ܡܪܢ، ܩܕ ܗܘܝ ܠܢ ܫܘܦܐ ܟܣ ܡܪܢ. ܐܕܝܘܡ ܩܐܠܢ ܡܘܕܝ ܝܠܗ ܓܘ ܕܐܝܐ؟ ܗܡܘܢܐ ܝܬܘܢ ܩܕ ܠܝܬܢ ܡܘܬܐ؟ ܚܙܝܡܘܢ ܐܝܡܢ ܕܝܠܗ ܒܐܡܪܐ ܡܝ̈ܬܐ ܒܬ ܩܝܡܝ، ܠܐ ܝܠܗ ܒܣ ܐܘܟܘܢ ܗܡܙܘܡܐ، ܗܫܝܪ ܗܘܝܬܘܢ. ܗܡܙܘܡܐ ܝܠܗ ܒܣ ܕܐܢܝ ܕܝܢܐ ܡܝ̈ܬܐ ܓܘ ܚܛܝܬܐ. ܐܚܢܘܟܘܢ ܠܐ ܠܙܡ ܩܝܡܝܬܘܢ. ܐܚܢܘܟܘܢ ܡܕܡܟܝܬܘܢ ܘܒܬܪ ܚܕ دقيقة ܝܬܘܢ ܟܣ ܡܪܢ. ܗܝ ܩܝܡܬܐ ܐܚܪܬܐ ܝܠܗ ܩܐ ܕܐܢܝ ܕܐܙܠܝ ܠܕܝܘܢ، ܐܢܝ ܕܝܢܐ ܡܝ̈ܬܐ ܓܘ ܚܛܝܬܐ، ܐܢܝ ܕܠܐ ܝܕܥܝ ܐܝܟܐ ܒܬ ܐܙܠܝ ܠܐܟܐ ܝܢ ܠܐܟܐ، ܐܢܝ ܕܒܬ ܟܠܝ ܘܗܘܝ ܠܗܘܢ ܕܝܘܢ، ܐܢܝ ܝܢܐ ܡܝ̈ܬܐ. ܐܚܢܘܟܘܢ ܠܐ ܝܠܗ ܚܘܫܒܢܘܟܘܢ ܡܝ̈ܬܐ. ܠܐ ܝܠܗ ܡܥܢܝܐ ܟܬܒܐ ܩܕܝܫܐ ܒܬ ܩܝܡܝ ܡܝ̈ܬܐ ܝܢ ܒܣ ܐܘܟܘܢ ܝܠܗ ܗܡܙܘܡܐ. ܠܐ. ܐܚܢܘܟܘܢ ܒܬ ܗܘܝܬܘܢ ܬܡܐ ܗܪ ܗܘ دقيقة ܕܫܢܝܬܘܢ. So ܩܐܠܘܟܘܢ ܠܝܬ ܡܘܬܐ. ܚܒܪܐ ܕܡܝ̈ܬܐ ܝܠܗ ܩܐ ܕܐܢܝ ܕܝܢܐ ܡܝ̈ܬܐ ܓܘ ܚܛܝܬܐ، ܣܒܒ ܐܢܝ ܓܪܓ ܐܙܠܝ ܠܕܝܘܢ، ܐܢܝ ܚܪܬܐ ܒܬ ܩܝܡܝ. ܚܪܬܐ ܣܒܒ ܠܝܬ ܠܗܘܢ ܕܘܟܬܐ ܟܣܠܘܟܘܢ. ܐܢ ܗܘܝܐ ܗܘܐ ܗܕܟܐ ܡܡܘܫܐ ܡܘܕܝ ܗܘܐ ܥܒܕܐ ܓܘ ܫܡܝܐ ܕܝܗܘܐ ܦܬܚܐ ܫܡܝܐ ܘܒܚܙܝܐ ܗܘܐ ܡܪܢ؟ ܩܡܘ ܠܐ ܝܗܘܐ ܒܣܦܪܐ ܗܠ ܕܡܝ̈ܬܐ ܩܝܡܐ؟ ܩܡܘ؟ ܒܬܪ ܕܡܪܢ ܩܝܡ ܠܗ، ܐܚܪܢܐ ܦܪܩ ܠܗ ܐܝܢ. ܒܬܪ ܕܡܪܢ ܩܝܡ ܠܗ، ܐܚܪܢܐ ܐܚܢܢ we follow after him. ܠܝܬ ܩܐܠܢ ܣܦܪܬܐ، ܩܕܡܬܐ ܠܝܬ ܗܘܐ ܩܝܡܬܐ. ܗܠ ܕܠܐ ܡܪܢ ܓܪܓ ܩܕܡܝܐ ܩܐܡ ܗܘܐ. ܒܬܪ ܕܩܝܡ ܠܗ ܡܪܢ، ܐܚܪܢܐ ܩܝܡܬܐ ܦܬܚ ܠܗ ܐܘܪܚܐ. ܐܚܪܢܐ ܗܘܐ ܠܗ freeway. ܗܘܐ ܠܗ highway ܒܝܠܢ ܘܒܝܠܗ. ܗܕܝܐ ܐܚܪܢܐ ܡܚܐ ܕܡܟܬ ܡܢ ܬܡܐ ܒܚܝܐ. ܝܥܢܝ ܝܠܗ ܥܒܕܐ transfer، ܝܠܗ transformation ܡܢ ܕܐܢܐ ܚܝ̈ܐ ܠܕܐܢܐ ܚܝ̈ܐ، ܡܢ ܕܐܢܐ ܚܝ̈ܐ ܕܕܘܓܠܐ ܠܕܐܢܐ ܚܝ̈ܐ ܕܡܓܕ، ܡܢ ܕܐܢܐ ܚܝ̈ܐ ܕܓܘܪܒܐ ܠܚܝ̈ܐ ܐܒܕܝܢܝ̈ܐ. ܚܕ ܪܫܐ ܒܬ ܐܙܠ ܟܣ ܡܪܝܐ. So ܩܐܠܘܟ ܠܝܬ ܩܝܡܬܐ. ܠܐ ܣܒܪܬ ܩܕ ܓܪܡܘܟ ܒܬ ܩܝܡܝ ܘܡܚܝ ܗܠܐ ܗܠܐ، ܠܝܬ ܗܕܟܐ ܡܢܕܝ، no. ܠܝܬ ܐܘܐ ܡܢܕܝ. ܬܘ ܕܗܘܝܐ ܡܠܚܐ ܦܪܝܩܐ، ܐܘ ܦܓܪܐ ܝܠܗ. ܗܘ دقيقة ܕܪܘܚܘܟ ܦܠܛ، ܒܬ ܠܒܫ ܠܒܝܫܬܐ ܫܦܝܪܬܐ ܥܡ ܡܪܢ ܓܘ ܦܪܕܝܣܐ. ܦܪܩܐ. ܝܥܢܝ حتى ܐܢ ܕܝܬܘܢ ܚܛܝܬ̈ܐ، ܠܐ ܢܦܫ. ܐܢ ܡܐܬ ܐܢܫܐ ܓܘ ܚܛܝܬܐ ܓܪܓ ܠܐ ܣܦܪ ܗܠ ܩܐܡ. ܣܒܒ ܕܗܘܐ ܠܕܗܘ ܓܒܐ ܐܚܪܢܐ، ܠܐ ܗܘܐ ܠܕܗܘ ܓܒܐ ܕܝܠܗ ܡܪܢ. ܒܬܚܪܝܬܘܢ ܠܥܙܪ ܘܗܘ ܐܢܫܐ ܙܢܓܝܢ، ܗܘ ܐܢܫܐ ܙܢܓܝܢ ܒܐܡܪܐ ܡܘܕܝ ܝܠܗ ܒܐܡܪܐ ܩܐܠܗ؟ ܒܐܡܪܐ ܐܝܬ ܒܝܠܢ ܘܒܝܠܘܟ ܚܕ ܪܘܘܠܐ. ܠܐ؟ ܗܘ ܪܘܘܠܐ ܡܘܕܝ ܝܠܗ؟ ܐܚܢܢ ܠܐ ܗܡܙܘܡܐ ܝܘܚ ܒܣ ܪܘܚܐ، ܗܐ ܫܪܐ، ܠܐ ܗܡܙܘܡܐ ܒܣ ܕܗܘ ܦܓܪܐ، ܒܣ ܪܘܚܢܐܝܬ. ܐܝܟܐ ܒܬ ܗܘܝܐ ܪܘܚܐ ܕܐܘܢ ܘܐܝܟܐ ܪܘܚܘܟ ܒܬ ܗܘܝܐ؟ ܪܘܚܘܟ ܒܬ ܗܘܝܐ ܣܘܩܠܬܐ ܘܡܘܠܒܫܬܐ، ܠܒܫܬܐ ܫܦܝܪܬܐ ܘܒܝܬܒܐ ܘܒܚܝܐ ܥܡ ܒܒܐ ܐܒܪܗܡ، ܘܝܠܗ ܒܐܡܪܐ ܒܓܢܗ ܡܪܢ. ܘܥܡ ܟܠܗ ܟܐܢ̈ܐ ܘܙܕܝܩ̈ܐ ܝܬܝܒܐ ܒܚܝܐ ܬܡܐ ܥܡܝܗܝ. ܒܣܦܪܐ ܗܠ ܕܐܬܝܐ ܡܠܟܘܬܐ ܩܕ ܨܠܚ ܚܝܬ ܥܡ ܡܪܢ. ܐܚܟܝ. So ܐܝܢܝ ܝܠܗ ܗܝ ܗܝܡܢܘܬܐ ܕܠܐ ܚܙܝܬܐ؟ ܗܡܘܢܐ ܝܘܬ ܒܕܐܘܐ ܡܢܕܝ؟ ܝܢ ܠܒܘܟ ܡܚܝܐ ܝܠܗ ܚܕ ܓܗܐ ܝܡܝܢܐ ܚܕ ܓܗܐ ܟܦܢܐ؟ ܝܢ ܗܘܝܐ ܝܠܗ ܗܝ ܫܟܘܬܐ ܓܘ ܪܫܘܟ ܐܡܪܬ ܐܝ، ܝܢ ܗܘܝܐ ܡܚܝ ܘܐܪܫ؟ ܐܝܢܝ ܝܘܬ؟ ܝܘܬ ܗܝ ܟܢܥܢܝܬܐ؟ ܝܘܬ ܥܒܪܐ ܒܚܝܠܐ؟ ܝܢ ܝܘܬ ܝܘܐܪܫ؟ ܒܩܪ ܓܢܘܟ. ܡܢܝ ܝܘܬ؟ ܐܝܬ ܠܝ ܗܝ ܫܟܘܬܐ؟ ܐܝܬ ܠܝ ܗܝ ܫܟܘܬܐ ܩܐ ܚܕ ܐܪܦܦܐ؟ ܗܠܐ ܒܢ ܒܚܫܐ ܒܐܘܪܚܐ ܕܝܘܐܪܫ. ܗܠܐ ܓܪܓ ܫܚܠܦܢ. ܗܠܐ ܓܪܓ ܦܠܚܢ. ܐܝܢܝ ܝܠܗ ܩܐ ܕܝܢ ܗܝܡܢܘܬܐ ܕܠܐ ܚܙܝܬܐ؟ ܗܡܘܢܐ ܝܘܬ ܩܕ ܒܬ ܚܝܬ ܥܡ ܡܪܢ ܝܢ ܠܐ ܝܘܬ ܗܡܘܢܐ؟ ܠܝܬ ܓܘ ܦܠܓܐ. ܝܢ ܗܐ ܝܢ ܠܐ. ܝܢ ܓܪܓ ܗܡܢܬ 100 ܓܘ 100، ܝܢ ܗܠܐ ܦܝܫܐ ܝܘܬ ܒܐܘܪܚܐ ܕܝܘܐܪܫ. ܗܠܐ ܦܝܫܐ ܝܘܬ ܒܐܘܪܚܐ ܕܝܘܐܪܫ. ܪܒܐ ܨܦܝܝ. ܐܙܠܚ ܩܐ ܚܕ دقيقة. ܩܪܚ ܚܕ ܓܪܓܐ ܡܢ ܝܘܚܢܢ 9، 9:39، ܡܢܝ ܒܩܪܝ ܠܗ ܩܐܠܢ؟ John 9، John 9:39. ܡܢܝ ܕܠܐ ܝܠܗ ܩܪܝܐ ܩܪܐ، please. ܐܢܝ ܕܠܐ ܝܢܐ ܣܦܪ، ܗܠ ܝܘܚܢܢ 9:39. ܡܐ ܝܠܗ ܒܩܪܝܐ؟ ܦܩܕ، 9:39، ܚܕ ܓܪܓܐ ܝܠܗ. فقال يسوع: لدينونة أتيت أنا إلى هذا العالم، حتى يبصر الذين لا يبصرون، ويعمى الذين يبصرون. فسمع هذا الذين كانوا معه من الفريسيين وقالوا له: ألعلنا نحن أيضا عميان؟ قال لهم يسوع: لو كنتم عميانا لما كنتم لكم خطية، لكن الآن تقولون إننا نبصر، فخطيئتكم باقية. ܐܡܝܢ. ܣܘܪܬ؟ ܡܢܝ ܐܝܬܠܢ ܣܘܪܝܐ؟ ܫܡܥ ܫܩܬܝ. ܓܘܙܦܝܢ ܩܪܝܬ ܣܘܪܬ؟ ܩܪܝ ܠܗ، ܗܠ 40 ܩܪܝ. ܦܚܠܬܐ ܫܡܥ. ܐܝ، ܩܪܝ ܓܘܙܦܝܢ. ܘܠܐ ܒܝܬܘ ܓܢܘܟ ܪܒܐ، ܐܝ ܚܕ ܡܣܟܢܬܐ ܠܐ ܒܝܕܥܝܐ. ܩܪܝ ܚܝ، ܩܪܝ. ܐܝ. ܐܡܝܪܗ ܝܫܘܥ: ܠܕܝ ܝܘܢ ܐܢܐ ܐܬܐ ܠܝ ܠܐܗܐ ܥܠܡܐ، ܕܐܢܝ ܕܠܐ ܝܢܐ ܒܚܙܝܐ ܚܙܝ، ܘܐܢܝ ܕܒܚܙܝܐ ܝܢܐ ܗܘܝ ܣܡܝ̈ܐ. ܘܫܡܥ ܠܗܘܢ ܐܢܝ ܕܡܢ ܦܪ̈ܝܫܐ ܕܥܡܗ ܝܗܘܘ، ܘܐܡܝܪܗܘܢ ܐܠܗ: ܐܘܦ ܐܚܢܢ ܣܡܝ̈ܐ ܝܘܚ. ܐܡܝܪܗ ܐܠܗ ܝܫܘܥ: ܐܢ ܗܘܝܬܘܢ ܣܡܝ̈ܐ، ܠܝܬ ܗܘܐ ܠܘܟܘܢ ܚܛܝܬܐ. ܐܝܢܐ ܐܕܝܐ ܒܐܡܪܐ ܝܬܘܢ ܒܚܙܝܐ ܝܘܚ، ܚܛܝܬܘܟܘܢ ܦܝܫܐ ܝܠܗ. ܒܣ ܡܓܢ. ܐܙ ܥܪܒܝ ܡܢܝ ܒܩܪܐ ܩܐܠܘ ܕܐܟܝ؟ ܝܢ ܐܢ ܩܪܝܐ، ܡܘܩܪܐ ܥܪܒܝ. English, English. ܐܢܬ ܩܪܝ ܠܘܟ ܒEnglish؟ ܠܐ، عربي. ܕܩܪܝ ܒEnglish ܡܢܝ، ܩܪܝ ܒܬ. Jesus said, "For judgment I have come into this world, so that the blind will see, and those who see will become blind." ܡܟܡܠ ܗܠ 41. Okay. Some priests who were with him heard him say this and asked, "What, are we blind too?" Jesus said, were blind, you would not be guilty of sin, but now that you claim you can see, your guilt remains. ܐܡܝܢ. ܐܡܝܢ. ܪܒܐ ܨܦܝܝ. ܪܒܐ ܨܦܝܝ. ܗܪ ܦܝܫܚ ܓܘ ܝܘܚܢܢ 20، ܐܙܠܚ ܠܓܪܓܐ ܕ27. John 20. ܩܪܚ ܠܗ ܡܢ 27 ܗܠ 29. John 20. ܡܢ 27 ܗܠ 29. ܡܢ 27 ܗܠ 29. ܡܢܝ ܝܠܗ ܩܪܝܐ ܒܬܪ ܚܨܐ؟ ܡܢܝ ܒܥܝ ܩܪܐ؟ ܡܪܡ ܠܗ ܐܝܕܘܟ ܒܥܝ ܩܪܐ. ܐܢܬ ܩܪܝ ܠܘܟ. ܐܢܬ ܩܪܝ ܚܝ. ثم قال لتوما: هات إصبعك إلى هنا وأبصر يدي، وهات يدك وضعها في جنبي، ولا تكن غير مؤمن، بل مؤمنا. أجاب توما وقال له: ربي وإلهي. قال له يسوع: لأنك رأيتني يا توما آمنت. طوبى للذين آمنوا ولم يروا. ܐܡܝܢ. ܣܥܬ ܠܐ ܩܪܝܐ. ܡܢ 27 ܗܠ 29. Then he said to Thomas, "Put your finger here, see my hands. Reach out your hand and put it in my side. Stop doubting and believe." Thomas said to him, "My Lord and my God." Then Jesus told him, "Because you have seen me, you have believed. Blessed are those who have not seen and yet have believed." ܒܣܡܐ ܓܢܟܝ. ܡܢ ܩܪܝܐ ܠܗ ܒܥܪܒܝ؟ ܡܢ ܩܪܝܐ ܠܗ ܒܥܪܒܝ؟ ܐܡܐ ܡܘ ܒܣܘܪܬ ܠܐ ܩܪܝܐ؟ ܫܡܫܐ ܩܪܝ ܠܗ ܒܣܘܪܬ ܩܢܐ. ܡܢܝ ܩܪܝܐ؟ ܠܐ ܩܪܝ ܒܣܘܪܬ، ܠܐ. ܩܪܝ، ܩܪܝ ܫܡܫܐ. ܩܪܝ. ܘܐܡܝܪܗ ܠܬܐܘܡܐ: ܡܝܬ ܨܒܥܘܟ ܠܐܟܐ ܘܚܙܝ ܐܝܕܬܝ، ܘܡܝܬ ܐܝܕܘܟ ܘܦܫܛ ܠܕܦܢܝ، ܘܠܐ ܗܘܬ ܠܐ ܡܗܘܡܢܐ ܐܠܐ ܡܗܘܡܢܐ. ܓܘܘܒ ܠܗ ܬܐܘܡܐ ܘܐܡܝܪܗ ܐܠܗ: ܡܪܝ ܘܐܠܗܝ. ܐܡܪ ܐܠܗ ܝܫܘܥ: ܣܒܒ ܕܚܙܐ ܠܘܟ ܐܠܝ ܗܘܡܢ ܠܘܟ. ܛܘܒܐ ܠܐܢܝ ܕܠܐ ܚܙܐ ܠܗܘܢ ܘܗܘܡܢ ܠܗܘܢ. ܠܐ ܚܙܝܢ ܘܗܘܡܢ ܠܗܘܢ. ܡܘܕܝ ܐܡܝܪܗ ܡܪܢ ܩܐ ܟܗܢ̈ܐ؟ ܐܡܝܪܗ ܐܢ ܗܘܝܬܘܢ ܗܘܐ ܟܘܪ̈ܐ، ܠܝܬ ܗܘܐ ܠܘܟܘܢ ܚܛܝܬܐ. ܐܝܢܐ ܡܛܘܠ ܗܕܝܐ ܒܚܙܝܐ ܝܬܘܢ، ܚܛܝܬܘܟܘܢ ܦܝܫܢܬܐ. ܩܡܘܕܝ ܐܝܡܢ ܕܝܘܚ ܒܚܙܝܐ ܚܛܝܬܢ ܦܝܫܢܬܐ ܝܠܗ؟ ܣܒܒ ܟܡܐ ܕܝܠܗ ܒܪܢܫܐ ܒܚܙܝܐ، ܗܝ ܥܕܢܬܐ ܫܟܘܬܐ ܒܙܝܕܐ ܝܠܗ. ܗܝ ܥܕܢܬܐ ܚܛܝܬܐ ܒܙܝܕܐ ܝܠܗ. ܡܘ ܐܡܪܢ؟ ܐܢ ܒܘܫ ܪܒܐ ܡܪܢ ܡܘܕܝ ܚܪ ܠܗ ܠܦܓܪܐ؟ ܩܡܟܝܐ ܝܠܗ. ܣܒܒ ܩܡܘܕܝ ܝܗܘܐ؟ ܩܐ ܦܘܚܠܐ ܕܥܝܢܢ. ܣܒܒ ܗܝ ܒܘܫ ܚܛܝܬܐ ܪܒܐ ܝܠܗ ܒܘܬ ܥܝܢܐ. ܟܠ ܡܚܝܬܐ ܕܩܡܟܝ ܥܝܢܐ ܝܗܘܐ ܛܦܛܘܦܐ. ܟܠ ܛܦܛܦܬܐ ܕܥܝܢܐ، ܚܕ ܚܛܝܬܐ ܕܝܢ ܦܝܫܐ ܝܗܘܐ ܦܘܚܠܬܐ. So ܩܐ ܒܘܬ ܗܕܟ ܐܢ ܒܘܫ ܪܒܐ ܝܗܘܐ ܡܘܕܝ؟ ܩܡܟܝܐ. ܣܒܒ ܗܡܫܐ ܚܛܝܬܢ ܥܒܕܚ ܠܗ ܒܘܬ ܥܝܢܐ ܗܝ ܒܘܫ ܙܘܕܐ. So ܩܐ ܒܘܬ ܗܕܟ ܡܪܢ ܡܘܕܝ ܝܠܗ ܒܐܡܪܐ ܠܐܟܐ؟ ܒܐܡܪܐ ܝܠܗ، ܐܢ ܗܘܝܬܘܢ ܗܘܐ ܟܘܪ̈ܐ، ܠܝܬ ܗܘܐ ܠܘܟܘܢ ܚܛܝܬܐ. ܩܡܘ؟ ܣܒܒ ܗܝ ܚܛܝܬܐ ܒܘܫ ܓܘܪܬܐ ܕܐܝܬ ܝܠܗ ܒܘܬ ܚܙܝܬܐ. ܐܢ ܠܐ ܚܙܝܬ ܠܗ ܡܢܕܝ ܕܐܟܝ ܡܨܬ ܚܛܬ؟ ܝܕܥܬ ܓܘ ܚܕ ܚܙܝܬܐ ܟܠܗ ܚܘܫܒܐ ܕܒܪܢܫܐ ܫܚܠܦܝ. ܐܢ ܗܘܬ ܝܗܘܐ ܓܘ ܥܘܡܪܐ، ܥܝܢܘܟ ܦܬܚܬ ܠܗ، ܥܝܢܘܟ ܢܦܠ ܠܗ ܥܠ ܚܕ ܡܢܕܝ ܓܠܛܐ، ܟܠܗ ܗܝ ܨܠܘܬܘܟ ܚܫܬ. That's good، ܫܡܫܐ. I didn't know that. ܐܢܐ ܚܫܒܢ ܓܘ ܡܘܚܐ ܐܢܫܐ ܒܘܫ، ܝܥܢܝ ܒܬܚܡܢܬܐ ܒܘܫ ܗܘܐ ܚܛܝܐ، ܠܐ ܒܥܝܢܐ. I didn't know that. ܐܚܪ ܐܝܢܐ ܥܝܢܐ ܡܙܝܘܕܐ ܝܠܗ ܬܚܡܢܬܘܟ. ܠܐ ܝܠܗ؟ Yeah. ܣܒܒ ܐܢ ܠܐ ܚܙܝܬ ܠܗ ܣܡܘܩܐ ܕܐܟܝ ܒܝܕܥܬ ܣܡܘܩܐ ܝܠܗ؟ ܠܐ ܝܠܗ؟ ܐܢ ܠܐ ܚܙܝܬ ܠܗ ܙܘܙܐ ܕܐܟܝ ܒܝܕܥܬ ܙܘܙܐ؟ ܐܢ ܠܐ ܚܙܝܬ ܠܗ drugs ܕܐܟܝ ܒܝܕܥܬ drugs ܡܘܕܝ ܝܢܐ؟ So، ܗܝ attraction ܒܐܬܝܐ ܝܠܗ ܡܢ ܥܝܢܐ، ܒܘܬ ܚܙܝܬܐ، ܐܝܢܐ ܫܚܠܘܦܐ ܝܠܗ ܚܝܠܐ ܕܐܢܫܐ، ܡܬܘܝܐ ܝܠܗ ܫܟ ܓܘܗ، ܠܐ ܒܒܐ؟ Yeah, so ܗܝ ܫܟܘܬܐ ܒܐܬܝܐ ܝܠܗ ܡܢ ܡܘܕܝ؟ ܡܢ ܚܙܝܬܐ. ܗܝܓܗ ܩܐ ܒܘܬ ܗܕܟ ܡܪܢ ܒܐܡܪܐ ܝܠܗ ܗܡ ܐܢ ܠܐ ܗܘܝܬܘܢ ܗܘܐ ܒܚܙܝܐ، ܠܝܬ ܗܘܐ ܠܘܟܘܢ ܚܛܝܬܐ، ܐܢ ܗܘܝܬܘܢ ܗܘܐ ܣܡܝܐ. ܗܝܓܗ ܩܐ ܒܘܬ ܗܕܟ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܬܐ ܠܝ ܩܕ ܐܢܝ ܕܝܢܐ ܒܚܙܝܐ ܥܒܕܢ ܠܗܘܢ ܡܘ؟ ܣܡܝܐ، ܘܐܢܝ ܕܠܐ ܝܢܐ ܒܚܙܝܐ ܩܕ ܚܙܝ. ܡܘܕܝ ܝܠܗ ܐܝܐ؟ ܝܥܢܝ ܕܐܟܝ ܕܥܒܕ ܠܗܘܢ ܣܡܝܐ؟ ܝܥܢܝ ܠܐ ܡܚܙܐ ܠܗ ܩܐ ܕܝܗ ܫܪܪܐ، ܠܐ ܡܕܥ ܩܐ ܕܝܗ ܐܘܢ ܡܢܝ ܝܠܗ. ܐܝܢܐ ܡܕܥ ܩܐ ܚܕܟܡܐ ܐܢܫ̈ܐ ܕܠܝܬ ܠܗܘܢ ܗܝܟ ܡܢܕܝ ܒܬ ܚܙܝܬܐ، ܝܢܐ ܨܝܕ̈ܐ ܕܢܘܢ̈ܐ. ܚܕܟܡܐ ܐܢܫ̈ܐ ܕܠܐ ܝܢܐ ܢܦܝܠܐ ܒܬܪ ܕܗܘ ܡܢܕܝ ܕܝܢܐ ܢܦܝܠܐ ܐܢܐ ܕܝܢܐ ܒܚܙܝܐ. ܐܢ ܐܢܫ̈ܐ ܕܝܢܐ ܡܣܟܢ̈ܐ، ܐܢ ܐܢܫ̈ܐ ܕܝܢܐ ܣܡܝ̈ܐ ܡܢ ܗܝܡܢܘܬܐ، ܠܐ ܝܢܐ ܩܪܝܐ ܟܬܒܐ ܩܕܝܫܐ، ܠܐ ܝܢܐ ܡܟ ܝܘܐܪܫ. ܝܘܐܪܫ ܩܪܝܐ ܗܘܐ ܟܬܒܐ ܩܕܝܫܐ، ܠܐ؟ ܐܝܢܐ ܡܪܢ ܐܬܝܐ ܗܘܐ ܩܕ ܡܣܡܝ ܗܘܐ ܩܐ ܝܘܐܪܫ. ܘܩܡ ܡܣܡܝ ܠܗ، ܐܢ ܦܪܡܝ ܗܘܐ ܝܘܐܪܫ ܗܘ ܡܢܕܝ ܕܡܪܢ ܩܡ ܥܒܕ ܠܗ ܬܡܐ ܩܐܠܗ، ܩܡ ܡܣܡܝ ܠܗ. ܩܡ ܫܩܠ ܠܗ ܟܠܗ ܗܝܡܢܘܬܐ ܡܢ ܓܘ ܠܒܗ، ܩܡ ܣܪܩ ܠܗ ܡܢ ܓܘ ܗܝܡܢܘܬܐ، ܠܐ ܦܝܫ ܠܗ ܐܘܦ ܐܢܐ ܛܘܦܬܐ ܗܝܡܢܘܬܐ ܠܐ ܦܝܫ ܠܗ ܓܘ ܠܒܗ. ܐܝܢܐ ܡܘ ܐܡܝܪܗ ܩܐ ܡܬܝ؟ ܐܡܝܪܗ ܡܬܝ، ܬܐ ܒܬܪܝ. ܡܬܝ ܚܫ ܠܗ، ܠܐ؟ ܠܐ ܐܡܝܪܗ ܡܬܝ، ܐܢܐ ܡܘ ܒܫܒܩܢ ܗܘ ܙܘܙ̈ܐ ܘܠܐ، ܗܪ ܐܝ ܥܕܢܐ ܕܝܠܗ ܚܫ ܠܗ ܒܬܪܗ، ܩܡܘ؟ ܣܒܒ ܒܐܡܪܐ، ܐܢܝ ܕܝܢܐ ܣܡܝ̈ܐ ܐܬܐ ܠܝ ܩܕ ܥܒܕܢ ܠܗܘܢ ܩܕ ܚܙܝ. ܣܒܒ ܐܢܝ ܣܡܝ̈ܐ ܝܗܘܘ ܒܘܬ ܗܝܡܢܘܬܐ. ܠܐ ܝܕܥܝ ܗܘܘ ܗܝܟ ܡܢܕܝ ܒܣ ܟܬܒܐ ܩܕܝܫܐ. ܠܐ ܝܗܘܘ ܥܒܝܪܐ ܓܘ ܟܬܒܐ. ܡܪܢ ܚܫ ܠܗ ܩܡ ܓܡܥ ܠܗܘܢ ܡܢ ܪ̈ܫܢܐ ܕܓܕܢ̈ܐ. ܡܬܠܐ ܕܡܪܢ ܡܘܕܝ ܝܠܗ؟ ܒܐܡܪܐ ܐܬܐ ܠܗ ܡܪܐ ܕܚܩܠܐ، ܚܫ ܠܗ ܕܒܝܩ ܠܗ ܦܥܠ̈ܐ. ܦܥܠ̈ܐ ܝܥܢܝ ܡܘܕܝ؟ ܝܥܢܝ ܦܠܚ̈ܐ. ܝܥܢܝ ܚܫ ܠܗ and he went and hired workers. ܚܫ ܠܗ ܡܘܫܟܚ ܠܗ ܦܠܚ̈ܐ ܩܕ ܦܠܚܝ ܗܘܘ ܓܘ ܚܩܠܐ، ܠܐ ܚܫ ܠܗ ܛܥܝܐ ܒܬܪܗ. ܚܫ ܠܗ ܡܘܬܝܐ ܠܗ professionals. ܐܢܝ ܕܝܢܐ ܒܚܙܝܐ، professionals، ܕܝܢܐ ܩܪܝܐ، ܕܝܕܥܝ ܠܗ ܟܠ ܡܢܕܝ ܒܣ ܕܐܟܝ ܙܪܥ ܠܗ ܐܝܠܢܐ. ܡܘܕܝ ܗܘܐ ܒܥܝܐ ܠܗ، ܟܡܐ ܡܝ̈ܐ ܒܥܝܐ ܠܗ. ܚܫ ܠܗ ܩܡ ܡܝܬܐ ܠܗܘܢ ܩܕ ܦܠܚܝ ܓܘ ܚܩܠܐ. ܐܡܝܪܗ ܩܐܠܗܘܢ ܦܠܘܚܘܢ ܓܘ ܚܩܠܐ ܘܐܢܐ ܒܝܗܒܢܘܟܘܢ ܡܘܕܝ؟ ܕܝܢܪ. ܕܝܢܪ ܡܘܕܝ ܝܠܗ؟ ܝܠܗ ܡܠܟܘܬܐ. ܕܝܢܪ ܝܠܗ ܡܠܟܘܬܐ. ܚܕ ܕܝܢܪ ܝܠܗ، ܠܐ ܡܨܬ ܦܠܝܬ ܠܗ، ܚܕ ܕܝܢܪ ܝܠܗ. ܩܐ ܟܠ ܚܕ ܓܪܓ ܝܗܒܬ ܗܘ ܕܝܢܪ. ܚܪܬܐ ܡܘܕܝ ܥܒܕ ܠܗ؟ ܚܪܬܐ ܦܠܝܛ ܠܗ ܩܕܡܬܐ ܓܠܕܐ، ܚܫ ܠܗ ܪܫܐ ܕܓܕܐ. ܐܝܟܐ ܝܬܘܢ ܡܟܠܝܐ؟ ܓܘ Dunkin' Donuts. ܐܬܐ ܠܗ ܐܠܗ. ܡܘ ܐܡܝܪܗ؟ ܐܡܝܪܗ guys، ܡܢܝ ܡܢܘܟܘܢ ܒܥܐ ܦܠܚ ܓܘ ܚܩܠܝ؟ ܬܠܬܐ ܡܢܘܟܘܢ ܐܡܝܪܗܘܢ ܐܚܢܢ، ܬܪܝ ܐܚܪ̈ܢܐ ܐܡܝܪܗܘܢ ܐܚܢܢ ܠܐ، ܗܪ ܒܥܝܚ ܦܝܫܚ ܒܫܬܝܐ coffee. So ܬܠܬܐ ܚܫ ܠܗܘܢ ܦܠܚ ܠܗܘܢ. ܚܪܬܐ ܐܬܐ ܠܗ ܣܥܬ 12. ܚܙܐ ܠܗ ܡܢܕܪܫ ܚܕܟܡܐ ܐܚܪ̈ܢܐ ܟܠܝܐ ܪܫܐ ܕܓܕܐ. ܒܙܒܢܐ ܘܙܒܘܢܐ، ܝܢ ܝܬܝܒܐ ܗܡܙܘܡܐ ܡܘܕܝ ܝܠܗ، ܒܐܡܪܐ ܡܢ ܩܨܬܐ ܒܛܝܠܐ. ܐܡܝܪܗ ܡܢܝ ܒܥܐ ܦܠܚ ܓܘ ܚܩܠܐ؟ ܚܪܬܐ ܐܬܐ ܠܗ ܣܥܬ 3 ܥܨܪܬܐ، ܗܪ ܗܘ ܡܢܕܝ. ܚܙܝܡܘܢ؟ ܙܐ ܐܢܐ ܗܘܐ ܠܗ ܡܚܙܘܝܐ ܣܥܬ ܩܐܠܘܟ. ܐܢ ܐܚܪ̈ܢܐ ܠܐ. ܐܢ ܐܚܪ̈ܢܐ ܝܗܘܘ ܦܠܚ̈ܐ. ܐܢ ܐܚܪ̈ܢܐ ܠܐ ܝܕܥܝ ܗܘܘ ܦܠܚܝ ܗܘܘ ܓܘ ܚܩܠܐ. ܐܢ ܝܕܥܝ ܗܘܘ ܦܠܚܝ ܗܘܘ ܓܘ ܚܩܠܐ، ܠܐ ܗܘܐ ܟܠܝܐ ܪܫܐ ܕܓܕܐ. ܠܐ ܗܘܐ ܟܠܝܐ ܓܘ Dunkin' Donuts. ܣܒܒ ܠܐ ܝܕܥ ܠܗ ܫܘܠܐ. ܐܡܝܪܗ ܬܐ ܚܘܫ ܐܘܦ ܐܢܬ ܦܠܘܚ، ܘܐܢܐ ܒܝܗܒܢܘܟ ܡܐܟ ܕܐܢܐ ܒܣܡܐ ܠܝ. ܙܐ ܡܢ ܕܐܢܝ ܠܐ ܩܛܝ ܠܗ ܗܩܐ. ܡܢܘܟܘܢ ܠܐ ܩܛܝ ܠܗ ܗܩܐ. ܡܢܢ ܡܪܢ ܠܐ ܩܛܝ ܠܗ ܗܩܐ. ܐܡܝܪܗ ܚܘܫܘܢ ܦܠܘܚܘܢ ܓܘ ܚܩܠܝ. ܘܐܚܢܢ ܚܪܬܐ ܚܫ ܠܗ، ܐܝܢܐ ܗܘ ܐܬܐ ܠܗ ܒܬܪܢ. ܚܙܝܡܘܢ ܐܝܐ ܠܐ ܡܢܫܝܬܘܢ ܠܗ. ܠܐ ܝܬܘܢ ܐܚܢܘܟܘܢ ܛܘܝܐ ܒܬܪ ܡܪܢ. ܡܪܢ ܝܠܗ ܐܬܝܐ ܐܠܘܟܘܢ. ܚܕ ܚܕ ܥܕܢܐ. ܘܡܪܢ ܝܠܗ ܡܘܝܘܟܘܢ ܩܕ ܦܠܚܝܬܘܢ ܓܘ ܚܩܠܐ. ܙܐ، ܐܝܐ ܝܠܗ ܦܪܩܘܬܐ. ܐܝܢܐ ܐܢܝ ܠܐ. ܐܢܝ ܗܙܪ ܝܗܘܘ، ܝܕܥܝ ܗܘܘ ܠܗ ܫܘܠܐ. ܐܚܢܢ ܗܙܪ ܝܘܚ ܘܡܨܚ ܫܩܠܚ ܠܗܘܢ ܐܢܐ ܟܘܪܣܝܐ ܘܦܠܚܚ ܒܝܗ. ܠܐ؟ ܐܝܢܐ ܚܙܝܡܘܢ، ܐܝܡܢ ܐܬܐ ܠܗ ܩܕ ܦܪܥ ܠܗ ܗܘ ܕܝܢܪ، ܐܢܝ ܟܪܒ ܠܗܘܢ. ܐܢܝ ܟܪܒ ܠܗܘܢ. ܩܡܘܕܝ؟ ܣܒܒ ܐܡܝܪܗܘܢ ܐܚܢܢ ܟܠܗ ܚܡܐ ܕܝܘܡܐ ܩܡ ܫܩܠܚ ܠܗ ܦܠܚܐ. ܟܠܗ ܐܝܐ ܥܕܢܐ ܕܘܟ ܦܠܚܐ ܝܘܚ، ܚܡܐ ܕܝܘܡܐ ܩܡ ܫܩܠܚ ܠܗ. ܐܡܝܪܗ ܐܝܢܐ ܐܢܐ ܩܛܝܢ ܗܘܐ ܡܢܘܟ ܕܝܢܪ، ܝܥܢܝ ܠܝܬ ܗܘܐ ܙܘܕܐ ܡܢ ܕܝܢܪ ܩܕ ܝܗܒܢ ܗܘܐ ܠܘܟ. ܗܝܓܗ ܐܢ ܟܠܗ ܚܡܐ ܕܝܘܡܐ ܫܩܠܬ ܠܗ، ܝܥܢܝ ܡܢ ܕܝܘܬ ܗܘܝܐ ܡܢ ܟܣܐ ܕܝܡܘܟ ܗܠ ܕܝܘܡܐ ܦܠܚܬ، ܠܝܬ ܠܘܟ ܫܘܠܐ. ܐܢ ܐܢܐ ܐܘܐ ܐܢܫܐ ܚܛܝܐ ܝܗܘܐ، ܚܫ ܠܝ ܩܡ ܡܝܢܗ، ܩܡ ܡܕܥܪܢܗ، ܐܢ ܗܘܝܐ ܗܝ ܐܪܦܦܐ ܐܚܪܝܬܐ ܓܘ ܚܝ̈ܐ ܡܐܟ ܕܗܘ ܕܝܗܘܐ ܠܙܩܝܦܐ ܠܕܦܢܐ ܕܡܪܢ، ܐܡܝܪܗ ܐܕܠܝܠܐ ܒܬ ܗܘܬ ܥܡܝ ܓܘ ܦܪܕܝܣܐ. ܚܙܝܡܘܢ، ܠܐ ܐܡܝܪܗ ܩܐܠܗ ܐܕܠܝܠܐ ܒܬ ܗܘܬ ܥܡܝ ܓܘ ܦܪܕܝܣܐ ܥܡ ܡܝ̈ܬܐ. ܠܐ. ܐܡܝܪܗ ܐܕܠܝܠܐ ܒܬ ܗܘܬ ܥܡܝ ܓܘ ܦܪܕܝܣܐ. ܓܘ ܦܪܕܝܣܐ ܠܝܬܢ ܡܝ̈ܬܐ. So ܗܡ ܩܡܘܕܝ ܝܬܘܢ ܒܐܡܪܐ ܡܝܬ ܠܗ ܦܠܢ؟ ܠܝܬ ܡܝܬܐ. ܐܢ ܐܡܪܝܬܘܢ ܡܝܬܐ، ܐܝܢܐ ܗܡ ܗܠܐ ܠܐ ܝܠܗ ܡܛܝܐ ܟܣ ܡܪܢ، ܗܠܐ ܒܣܦܪܐ ܝܠܗ ܩܕ ܩܐܡ، ܩܕ ܐܙܠ ܠܕܝܘܢ. ܘܠܝܬ ܓܘܗ ܐܝܢ ܕܝܘܢ ܝܠܗ. ܓܘ ܕܝܘܢ ܪܒܐ ܝܠܗ ܡܙܕܝܢܬܐ. ܙܐ، ܗܝܓܗ ܩܐ ܒܘܬ ܗܕܟ ܡܪܢ ܝܠܗ ܛܥܘܝܐ ܒܬܪܢ، ܡܪܢ ܝܠܗ ܡܝܘܝܢ. So ܡܘܕܝ ܥܒܕ ܠܗ ܩܐ ܕܝܢ؟ ܐܢܝ ܕܠܐ ܝܕܥܝ ܗܘܘ ܗܝܟ ܡܢܕܝ ܩܡ ܡܫܟܚ ܠܗܘܢ ܡܢ ܪܫܐ ܕܓܕܢ̈ܐ، ܘܩܡ ܝܗܒܠ ܠܗ ܩܐܠܗ ܗܝ ܗܝܡܢܘܬܐ، ܩܡ ܡܠܝ ܠܗܘܢ ܡܢ ܪܘܚܐ ܕܩܘܕܫܐ ܘܩܡ ܡܦܠܚ ܠܗܘܢ ܓܘ ܚܩܠܗ. ܘܐܢܝ ܕܚܫܒܝ ܗܘܘ ܐܝܬ ܗܘܐ ܠܗܘܢ ܪܘܚܐ ܕܩܘܕܫܐ ܩܡ ܫܩܠ ܠܗ ܡܢ ܓܘܗ. ܩܡ ܒܛܠ ܠܗ ܡܢ ܓܘܗ. ܦܩܘܕ ܚܬܝ. Is ܕܝܘܢ purgatory? ܕܝܘܢ is judgment. Judgment. Yeah, ܝܠܗ judgment. Question, please. ܐܢܐ ܟܬܠܝܟ ܝܐܡܪܝ ܐܝܬ ܚܕ ܕܘܟܬܐ، ܝܥܢܝ ܒܝܠ جهنم ܒܝܠ ܦܪܕܝܣܐ ܬܡܐ ܚܕܟܡܐ ܚܛܝ̈ܐ، ܝܥܢܝ ܙܐ ܬܡܐ، ܝܥܢܝ، ܐܙܠܝ ܚܛܝܬ̈ܐ، purgatory. ܛܗܪܝ ܡܢ ܚܛܝܬ̈ܐ ܘܚܪܬܐ ܐܙܠܝ ܦܪܕܝܣܐ. ܗܠܒܬ ܐܚܪܢܐ، ܐܝܡܢ ܕܝܠܗ ܡܫܝܚܐ ܒܐܡܪܐ ܩܐܠܢ ܩܨܬܐ ܕܠܥܙܪ ܘܗܘ ܐܢܫܐ ܙܢܓܝܢ، ܡܕܡܘܝܐ ܝܠܗ ܠܕܐܝ، ܣܒܒ ܗܘ ܐܢܫܐ ܙܢܓܝܢ ܗܘܐ ܠܗ ܒܣܦܪܐ، ܘܗܘ ܐܚܪܢܐ ܗܘܐ ܠܗ ܓܘ ܥܘܒܐ ܕܒܒܐ ܐܒܪܗܡ، ܠܐ ܝܠܗ؟ So ܒܚܙܝܐ ܝܘܚ ܩܕ ܐܝܬܢ ܚܕ ܕܘܟܬܐ ܕܣܦܪܬܐ ܩܐ ܕܐܢܝ، ܘܐܝܬܢ ܚܕ ܕܘܟܬܐ ܕܝܢ ܐܚܢܢ ܠܐ ܝܘܚ ܒܣܦܪܐ. ܐܚܢܢ ܠܐ ܝܘܚ ܒܣܦܪܐ ܠܗܝܟ ܡܢܕܝ ܐܠܐ ܠܡܠܟܘܬܐ، ܐܝܢܐ ܐܢܝ ܒܣܦܪܐ ܝܢܐ ܠܕܝܘܢ. ܩܡܘܕܝ ܝܠܗ ܚܡܐ ܐܠܗ، ܒܛܝܬܐ ܝܠܗ؟ ܣܒܒ ܠܐ ܝܕܥ ܕܝܘܢ̈ܐ ܡܘ ܒܩܛܥ. ܟܠܝܐ ܝܘܬ ܩܡ ܬܪܥܐ ܕjudge، ܒܣܦܪܐ ܕjudge ܕܐܡܪ ܠܘܟ what is your sentence? You're either free to go or you're gonna be hung. One of the two. ܠܝܬܢ in the middle, there is no more, there is no 10 years, 20 years, no, none of that. ܝܢ ܦܝܫܬ ܛܠܝܩܐ، ܝܢ ܦܝܫܬ ܚܝܐ. ܒܐܡܪܐ ܡܢܝ ܕܐܝܬ ܠܗ ܒܪܘܢܐ، ܐܝܬ ܠܗ ܚܝ̈ܐ. ܝܕܥܬ ܝܥܢܝ ܡܘ؟ ܝܥܢܝ ܐܝܡܢ ܕܗܘܝܬܘܢ ܟܣ ܒܪܘܢܐ ܐܝܬ ܠܘܟܘܢ ܚܝ̈ܐ، ܦܪܩܐ ܝܠܗ. ܐܝܡܢ ܕܐܙܠܝܬܘܢ ܟܣ ܒܪܘܢܐ، ܐܝܬ ܠܘܟܘܢ ܚܝ̈ܐ. ܐܚܪܢܐ ܠܝܬܢ ܩܐܠܘܟܘܢ judgment، ܠܝܬܢ ܩܐܠܘܟܘܢ ܩܝܡܬܐ، ܠܝܬܢ ܩܐܠܘܟܘܢ، ܠܝܬ ܐܘܐ ܡܢܕܝ. ܐܝܢ ܝܠܗ ܩܐ ܕܐܢܝ ܕܝܢܐ ܡܝ̈ܬܐ ܓܘ ܚܛܝܬܐ، ܐܚܟܝ. ܐܢܝ ܒܣܦܪܐ ܝܢܐ ܠܕܗܝ ܕܘܟܬܐ ܕܝܢܐ ܒܣܦܪܐ ܩܕ ܐܬܝܐ ܩܐ ܕܝܗ judgment، ܒܣܦܪܐ ܝܢܐ ܟܣ ܕܗܘ ܬܪܥܐ ܕܝܠܗ ܦܠܛܐ ܡܢܗ ܠܗܒܐ ܫܚܝܢܐ. ܩܡܘ؟ ܣܒܒ ܠܐ ܝܠܗ ܕܝܠܗ ܠܗܒܐ ܫܚܝܢܐ، ܐܝܢܐ ܕܝܢܐ ܬܚܡܘܢܐ ܥܓܘܙܐ، ܚܙܝ، ܝܐ ܪܒ ܡܘܕܝ ܒܬ ܗܘܝܐ ܚܪܬܗ. ܡܘܕܝ ܝܢܐ ܐܢ ܡܝ̈ܐ ܘܡܬܝ ܨܘܒܘܟ ܓܘܗ ܘܡܬܝ ܠܗ ܠܫܢܝ، ܐܢܐ ܡܢܕܝܢ̈ܐ ܡܘܕܝ ܝܠܗ ܡܥܢܝܐ؟ ܝܥܢܝ ܡܥܢܝܐ ܥܒܘܕ ܪ̈ܚܡܐ ܐܠܝ. ܝܥܢܝ ܡܥܢܝܐ ܥܒܘܕ ܪ̈ܚܡܐ ܐܠܝ. ܦܪܩ ܠܝ ܡܢ ܓܘ ܕܐܘܐ ܢܘܪܐ ܕܝܢ ܓܘܗ، ܓܘ ܕܐܝܐ ܬܚܡܢܬܐ، ܓܘ ܕܐܘܐ ܓܘܢܓܪܐ ܕܝܠܗ ܓܢܓܘܪܐ ܪܘܚܝ، ܠܐ ܝܘܢ ܒܝܕܥܝܐ ܐܝܟܐ ܒܬ ܐܙܠ. ܙܐ. ܗܝܓܗ ܐܝܢ ܝܠܗ ܩܐ ܕܐܢܝ ܕܝܢܐ ܡܝ̈ܬܐ ܓܘ ܚܛܝܬܐ. ܩܐ ܒܘܬ ܗܕܟ ܟܡܐ ܕܥܒܕܬ ܨܦܝܘܬܐ، ܟܡܐ ܕܥܒܕܬ ܨܦܝܘܬܐ، ܠܐ ܦܪܩܬ ܒܝܗ. ܒܬ ܦܪܩܬ ܐܚܟܝ ܒܚܕ ܡܢܕܝ، ܙܩܝܦܐ ܕܡܪܢ. ܓܪܓ ܗܡܢܬ ܕܠܐ ܚܙܝܬܐ. ܐܢ ܗܘܡܢ ܠܘܟ ܕܠܐ ܚܙܝܬܐ، ܐܢ ܐܚܪܢܐ ܟܠܗ ܒܬ ܐܬܝ automatic. ܟܠܗ ܐܢ ܡܢܕܝܢ̈ܐ ܐܚܪܢܐ ܒܓܢܘܟ، ܪܘܚܘܟ ܒܬ ܥܒܕ ܠܗܘܢ. ܠܐ ܒܥܝܐ ܠܘܟ ܐܚܪܢܐ ܚܕ ܡܢܕܝ ܐܚܪܢܐ. ܣܒܒ ܐܝܬ ܠܘܟ ܗܝܡܢܘܬܐ ܕܠܐ ܚܙܝܬܐ، ܐܝܬ ܠܘܟ ܗܝܒܝ ܕܠܐ ܚܙܝܬܐ، ܒܝܕܥܝܐ ܝܘܬ ܐܝܬܢ ܡܠܟܘܬܐ ܒܣܦܪܐ ܝܠܗ ܩܐܠܘܟ. ܪܒܐ ܨܦܝܝ. ܐܙܠܚ ܩܐ ܚܕ دقيقة ܥܠ، ܗܠܒܬ ܡܘܕܝ ܐܡܝܪܗ ܡܫܝܚܐ ܩܐ ܬܐܘܡܐ؟ ܐܡܝܪܗ ܩܐܠܗ، ܣܒܒ ܬܐܘܡܐ ܡܘ ܐܡܝܪܗ؟ ܐܡܝܪܗ ܐܢ ܠܐ ܡܬܢ ܠܗܘܢ ܨܒܥܬܝ ܘܠܐ ܡܬܢ ܠܗ ܐܝܕܝ، ܡܘܕܝ ܠܐ ܗܘܐ؟ ܠܐ؟ ܝܥܢܝ ܓܪܓ ܚܙܢ، ܠܐ؟ ܘܠܐ ܒܣ ܚܙܢ، ܓܪܓ ܡܬܢ ܠܗ ܨܒܥܝ. ܙܐ ܡܘ ܡܫܝܚܐ ܠܐ ܐܡܝܪܗ ܩܐܠܗ ܬܐ ܬܐܘܡܐ ܬܐ ܬܚܙܝ. ܠܐ، ܐܡܝܪܗ ܬܐ ܡܬܘ ܨܒܥܬܘܟ. ܩܡܘ؟ ܣܒܒ ܠܒܗ ܗܕܟܐ ܝܗܘܐ ܛܠܝܒܐ. ܒܐܡܪܐ ܡܚܫܒܬܐ ܕܠܒܘܟܘܢ ܒܬ ܐܬܝܐ ܠܘܟܘܢ. ܙܐ، ܠܒܗ ܛܠܝܒܐ ܝܗܘܐ ܩܕ ܨܒܥܐ ܡܬܝ ܠܗ، ܠܒܗ ܛܠܝܒܐ. ܠܐ ܐܡܝܪܗ ܡܫܝܚܐ ܒܣ ܡܬܘ ܙܐ ܨܒܥܬܘܟ، ܐܡܝܪܗ ܐܘܦ ܐܝܕܘܟ. ܡܘ؟ ܩܡܘ؟ ܣܒܒ ܗܕܟ ܝܠܗ ܐܝܡܢ ܕܗܝܡܢܘܬܐ ܗܘܝܐ ܒܬ ܚܙܝܬܐ. ܟܡܐ ܝܠܗ ܡܢܚܦܢܬܐ ܩܕ ܓܪܓ ܗܡܢܚ ܒܬ ܚܙܝܬܐ. ܐܝܢܐ ܟܡܐ ܝܠܗ ܛܘܒܐ ܓܘܪܐ، ܒܐܡܪܐ ܝܠܗ ܛܘܒܐ ܠܕܗܘ ܕܡܘܕܝ؟ ܠܐ ܩܡ ܚܙܐ ܠܝ ܘܗܘܡܢ ܠܗ، ܠܐ ܩܡ ܚܙܐ ܠܝ ܝܥܢܝ ܡܘ؟ ܝܥܢܝ ܠܐ ܩܡ ܚܙܐ ܠܝ ܓܘܢܓܪܐ، ܠܐ ܩܡ ܚܙܐ ܠܝ ܡܚܝܐ ܠܙܩܝܦܐ، ܠܐ ܩܡ ܚܙܐ ܠܝ ܥܒܝܕܐ ܥܓܒܘܬܐ، ܠܐ ܩܡ ܚܙܐ ܠܝ ܐܢܐ ܒܓܘܓܐ ܠܕܐܝܐ ܦܬܐ ܕܐܪܥܐ، ܠܐ ܩܡ ܚܙܐ ܠܝ ܐܒܕ، ܠܐ ܩܡ ܚܙܐ ܠܝ. ܠܐ؟ ܐܚܢܢ ܐܕܝܐ. ܐܚܪܢܐ ܐܕܝܐ ܠܐ ܬܚܡܢ. So، ܐܝܓܗ ܩܐ ܒܘܬ ܗܕܟ، ܝܥܢܝ، ܐܝܢܐ ܗܝܡܢܘܬܐ ܝܠܗ ܕܠܐ ܚܙܝܬܐ. ܝܥܢܝ، ܐܢ ܚܙܬ ܘܗܡܢܬ، ܡܘܕܝ ܝܠܗ ܒܐܡܪܐ ܓܘ ܩܘܪ̈ܢܬܝܐ، ܐܠܦ ܩܘܪ̈ܢܬܝܐ 14:22. ܒܐܡܪܐ ܢܝܫܢܩ̈ܐ ܝܢܐ ܩܐ ܕܐܢܝ ܠܐ ܡܗܘܡܢ̈ܐ. ܐܝܢܐ ܩܐ ܕܝܢ ܡܠܝܢܬܐ ܝܠܗ ܗܡܙܡܢ ܕܐܠܗܐ ܝܢ ܢܒܝܘܬܐ. ܝܥܢܝ prophecy is ܐܝܢܐ ܒܠܐ ܩܪܐ ܠܗ ܩܐ ܕܝܢ ܚܕ ܓܗܐ، 1 Corinthians 14:22. 1 Corinthians 14:22، ܚܙ ܡܘܕܝ ܝܠܗ ܒܐܡܪܐ. ܗܐ؟ ܠܐ، ܠܐ، that's different. ܐܝܢ ܠܐ ܝܠܗ ܕܡܥܢܝܘܗ ܒܕܐܝܢ ܬܡܘܢܝ. No. ܐܝܢ ܝܠܗ ܦܪܫܬܐ. ܐܝܢ ܝܠܗ ܚܕ ܡܢܕܝ ܐܠܗܐ ܦܪܫ ܠܗ ܩܐ ܒܪܢܫܐ. Corinthians. Corinthians. ܐܝܟܐ ܝܠܗ Roman، ܒܬܪ Roman. 1 Corinthians 14:22، ܡܟܬܒ ܒܬܟܪܐ. ܐܝܐ ܒܪܬܐ ܩܪܝܐ. ܐܝܬܠܢ 1 Corinthians 14:22. ܐܝܢ ܝܠܗ، ܠܐ ܡܠܝܛܐ ܒܝܗ. 14:22. 1 Corinthians 14:22. ܠܐ ܝܬܘܢ ܪܒܐ fast. Come on. ܐܢܐ ܟܡܐ ܕܝܢ ܝܗܒܠܘܟܘܢ ܥܕܢܐ ܠܐ ܝܬܘܢ ܗܘܝܐ ܒܘܫ fast. ܐܢܐ ܒܥܝܢ ܐܡܪܢ correct. ܦܬܚܝܬܘܢ ܠܗ ܓܪܝܫ. ܓܪܡܐ.